ရှင်မဟာကဿပ ကိုယ်တော်မြတ်ကြီးက ဘာဆင်ယောင်ထားလဲ။ တက္က ဘဂဝါ ဘုဇင်္ဂ တက္က သုဂတ ဘုဇင်္ဂတိ။ ဘဂဝါ ဘုန်းတော်နေဝင်ထွန်းလင်းတောက်ပတော်မူပါပြီသော မြတ်စွာဘုရား ဘုဇင်္ဂ ဘုဇင်မြတ်တရားတော်သည်က တက္က တကယ်စင်စစ်မှန်လာကြပါပေကုန်၏။ သုဂတ ကောင်းသောနိဗ္ဗာန်သို့ ကြွသွားတော်မူတတ်ပါပေသော မြတ်စွာဘုရား ဘုဇင်္ဂ ဘုဇင်မြတ်တရားတော်သည်က တက္က တကယ်စင်စစ်မှန်လာကြပါပေကုန်၏။ ဣတိ ဤသို့လျှင် ဩဝါဒ လျှောက်ထားတော်မူခဲ့လေပြီ။ မြတ်စွာဘုရား ဘုဇင်မြတ်တရားတွေဆိုတာဟာ တကယ်မှန်တဲ့တရားတွေပဲ။ ဘုဇင်္ဂဆိုတာ ဗောဓိအင်္ဂါ ဗောဓိဉာဏ် မဂ်ဉာဏ် ဖိုလ်ဉာဏ်ရဲ့ အစိတ်အပိုင်း အင်္ဂါရပ်တွေဆိုတာ တကယ်မှန်ပါပေတယ် မြတ်စွာဘုရား ဆိုပြီးတော့ ပြန်ပြီးလျှောက်ထားတယ်။ ဘာကြောင့်လျှောက်ထားလဲ ပြီးတော့မှ ဘုန်းကြီးဆက်ပြောမယ်နော်။ Idamavoca bhagavā. Idaṃ ဤ ဘုဇင်္ဂသုတ္တံ တရားတော်ဒေသနာ တရားဒေသနာတော်မြတ်ကို ဘဂဝါ ဘုန်းတော်ခြောက်ပါးသခင် ဘုရားရှင်သည် ဩဝါဒ ဟောကြားတော်မူခဲ့လေပြီ။ Attamano āyasmato mahākassapo bhagavato bhāsitaṃ abhinandi. Attamano နှစ်သက်ဝမ်းမြောက်လိုသော စိတ်ထားရှိသည်ဖြစ်၍ နှစ်လိုဝမ်းမြောက်သော စိတ်ထားရှိသည်ဖြစ်၍ āyasmā mahākassapo ရှင်မဟာကဿပ မထေရမြတ်ကြီးသည် ဘဂဝတော ဘုန်းတော်ခြောက်ပါးသခင် ဘုရားရှင်၏ bhāsitaṃ ဟောကြားမြတ်စွာ ဆိုဆုံးမတော်မူသည် ဘုဇင်္ဂသုတ္တံ တရားဒေသနာတော်မြတ်ကို abhinandi ရိုသေစွာ ဦးဖြင့် ခံယူခဲ့လေပြီ။ သိပ်ပြီးတော့ ကျေနပ်သွားတယ်၊ သိပ်ဝမ်းမြောက်သွားတယ်။ ဘာကြောင့် အကြောင်းလေးက ဒီလိုပါနော်။ ရှင်မဟာကောသလကိုယ်တော်မြတ်ကြီးက ထိုအချိန်ခါမှာ အရဟတ္တမဂ် အရဟတ္တဖိုလ် ဆိုက်ပြီးပြီ၊ ရဟန္တာလည်း ဖြစ်ပြီးနေပြီ။ ရဟန္တာဖြစ်ပြီးတဲ့အခါကျတော့ မိမိကိုယ်တိုင်က ဒီဘုဇင်မြတ်တရားခုနှစ်ပါးကို အရဟတ္တမဂ် အရဟတ္တဖိုလ် ဆိုက်သည့်အထိ သစ္စာလေးပါးတရားများကို ထိုထွင်းသိမြင်အောင် ကျင့်ကြံကြိုးကုပ်ပွားများအားထုတ်ခဲ့ပြီးဖြစ်တယ်။ အဲဒီလိုအားထုတ်ခဲ့ပြီးဖြစ်တဲ့အတွက် မိမိရဲ့သဏ္ဍာန်မှာ ဒီပြန်ပြီးဆင်ခြင်ကြည့်လိုက်တဲ့အခါ ဘုဇင်မြတ်တရားခုနှစ်ပါးကို ငါကိုယ်တိုင်တကယ်လက်တွေ့ အရဟတ္တမဂ် အရဟတ္တဖိုလ် ဆိုက်တဲ့အထိ ပွားများပြီးခဲ့ပြီပေါ့လို့ မိမိရဲ့အောင်မြင်မှုကို ပြန်ပြီးဆန်းစစ်လိုက်တော့ ကြည်နူးဝမ်းမြောက်နေတဲ့ စိတ်ဓာတ်တွေ ဖြစ်ပေါ်လာတယ်။ ဘယ်လိုလဲ ဒကာကြီးတွေ ဝမ်းနည်းမလား၊ ဝမ်းသာမလား။ အဲ့ဒီဝမ်းသာမှုမျိုးက အရေးကြီးပါတယ်နော်။ ကြည်နူးဝမ်းမြောက်နေတဲ့ ဒီစိတ်ဓာတ်တွေ ပေါ်လာတဲ့အခါကျတော့ ဒီစိတ်ဓာတ်တွေက မွန်မြတ်သောစိတ်ဓာတ် ဖြစ်ပါတယ်။ မွန်မြတ်တဲ့စိတ်တွေကြောင့် စိတ္တဇရုပ်တွေက တစ်ကိုယ်လုံး အနှံ့အပြား ဖြစ်သွားတယ်။ အဲ့ဒီစိတ်တွေက သူ့ရဲ့ ဟတယဝတ္ထုခေါ်တဲ့ နှလုံးအိမ်အတွင်းကို မှီတွဲပြီး ဖြစ်ပေါ်သွားတဲ့ စိတ်တွေဖြစ်တယ်။ ဘုဇင်မြတ်တရားတွေကို ဆင်ခြင်ကြည့်လိုက်တဲ့အခါ မိမိရဲ့အောင်မြင်မှုကို ကြည်နူးဝမ်းမြောက်နေတယ်။ ဒီလိုအောင်မြင်မှုမျိုးဆိုတာက အထွတ်အထိပ်သို့ ရောက်နေတဲ့ ကြည်နူးဝမ်းမြောက်မှု ဖြစ်ပါတယ်နော်။ အဲဒီတော့ အဲ့ဒီကြည်နူးဝမ်းမြောက်မှုကို ဖြစ်စေတဲ့ စိတ်တွေက မွန်မြတ်သောစိတ်တွေဖြစ်တော့ မွန်မြတ်တဲ့စိတ်တွေကြောင့် မွန်မြတ်သော စိတ္တဇရုပ်တွေက တစ်ကိုယ်လုံး အနှံ့အပြား ဆက်တိုက်ဖြစ်နေတယ်။ ဆက်တိုက်ဖြစ်သွားလိုက်တဲ့အခါမှာ ဒီစိတ်ကြောင့်ဖြစ်တဲ့ စိတ္တဇရုပ်ကလပ်တွေကို ဓာတ်ခွဲကြည့်လိုက်ရင် ကလပ်တစ်ခုတစ်ခုမှာ ပထဝီ အာပေါ တေဇော ဝါယော အဆင်း အနံ့ အရသာ ဩဇာ စသည်ဖြင့် ဩဇာဆိုပြီးတော့ သဘောတရားရှစ်ခုစီ ရှိပါတယ်။ အဲ့ဒီထဲမှာ ပထဝီ တေဇော ဝါယောက ဖောဋ္ဌဗ္ဗဓာတ်တွေ ဖြစ်တယ်။ အဲ့ဒီဖောဋ္ဌဗ္ဗဓာတ်တွေက ခန္ဓာကိုယ်တစ်ခုလုံး အနှံ့အပြားတည်ရှိနေတဲ့ ကာယအကြည်ဓာတ်တွေကို သွားပြီးရိုက်ခတ်လိုက်တဲ့အခါ ကာယအကြည်ဓာတ်တွေသာမက ကာယအကြည်ဓာတ်ရဲ့ မှီရာဖြစ်တဲ့ မဟာဗုဒ္ဓ ဓာတ်ကြီးလေးပါးကိုပါ သွားပြီးရိုက်ခတ်လိုက်တဲ့အခါ အမတန်ချမ်းသာတဲ့ ခံစားမှု သုခဝေဒနာတွေ ဖြစ်ပေါ်လာတယ်။ မွန်မြတ်သော ဖောဋ္ဌဗ္ဗဓာတ်တွေရဲ့ တွေ့ထိမှုကြောင့် မွန်မြတ်သော ချမ်းသာတဲ့ သုခဝေဒနာတွေက တစ်ကိုယ်လုံး လွှမ်းခြုံသွားလိုက်တဲ့အခါ ဆင်းရဲတဲ့ ဒုက္ခဝေဒနာတွေသည် ပိဉ်ကြာဘက်တွင် ရေမတင်သကဲ့သို့ လွင့်စင်ကင်းပျောက်ပြီးသွားတယ်။ ဒါက ရောဂါပျောက်စေတတ်တဲ့နည်းပဲ။ ဒီတော့ ဒီလိုရောဂါတွေကို ပျောက်စေချင်တယ်ဆိုရင် မိမိတို့ဘက်က ဘာလုပ်ရမလဲ။ ဘုဇင်တရားခုနှစ်ပါးကို ပွားထားပြီးဖြစ်ဖို့လိုတယ်။ ဘယ်အထိလဲ။ အရဟတ္တဖိုလ် ဆိုက်သည့်အထိ ပွားများထားပြီးဖြစ်ဖို့တော့ လိုပါတယ်။ သို့သော် ဘုန်းကြီးနည်းနည်း သတိပေးချင်တာလေးတစ်ခုကတော့ ပုဂ္ဂိုလ်တယောက်က မကျန်းမာပြီဆိုရင် အရှင်ဘုရား ဘုဇင်သုတ်ကလေး ရွတ်ပေးပါဆိုလာတယ်။ ဘုဇင်နာတဲ့ပုဂ္ဂိုလ်က ဘုဇင်တရားခုနှစ်ပါး ပွားပြီးပြီလားလို့မေးတော့ ဘာမှမသိသေးဘူး။ ဘုဇင်တရားခုနှစ်ပါးဆိုတာလည်း မသိသေးဘူး။ ပွားများဖို့ဆိုတာလည်း အဝေးကြီးပဲ။ အဲ့တော့ ရောဂါပျောက်ဖို့ဆိုတာ ဖြစ်နိုင်ပါ့မလား။ အဲ့ဒါလေးတွေ နည်းနည်းသတိထားကြပါနော်။ အဲ့ဒါကြောင့် ရှေ့ဆက်ပြီးတော့ ပါဠိသုတ္တံက ဘာပြောလဲ။ Bodhiṃ ca āyasmā Mahākassapo dhamma ābādhā, dhamma ābādhā dosaciṇṇanāyogāma. Āyasmā Mahākassapo ရှင်မဟာကဿပ ကိုယ်တော်မြတ်ကြီးသည် bodhiṃ ထမြောက် ကင်းကွာ ငြိမ်းအေးချမ်းသာတော်မူခဲ့လေပြီ။ Tathāpi no sāyasmato Mahākassapassa so ābādho hoti. So ābādho dosaciṇṇa တဲ့ အနာရောဂါသည် āyasmato Mahākassapassa ရှင်မဟာကဿပ ကိုယ်တော်မြတ်ကြီး so ābādho dosaciṇṇa သည် အနာရောဂါသည် tathāpi no စထိုပယ်ရှားခဲ့ပြီးသည်အတိုင်း တည်ရှိ၍နေသည်သာလျှင် hoti ဖြစ်ပေါ်တော်မူခဲ့လေပြီ။ အဲ့ဒီဝမ်းမြောက်ကြည်နုနေတဲ့ မွန်မြတ်တဲ့ စေတသာရုပ်တွေရဲ့ တွေ့တည်မှုကြောင့် ပျောက်ကင်းသွားတဲ့ ဒီအနာရောဂါဟာ နောက်ထပ်တစ်ဖန် ဘယ်တော့မှ ထပ်မံပြီး ဖြစ်ပေါ်မလာဘဲ ပျောက်ကင်းမြဲ ပျောက်ကင်းသွားပြီ ဖြစ်ပါတယ်နော်။ ဒါကတစ် ဘုဇင် ကဿပဘုဇင်ကသုတ်တံ။ နောက်တစ်ခု ထိုအချိန်ခါမှာပဲ ရှင်မဟာမောဂ္ဂလာန် ကိုယ်တော်မြတ်ကြီးနဲ့ ဆက်စပ်ပြီးတော့လည်း မြတ်စွာဘုရားက ဒီဘုဇင်ကသုတ်တံကို ဟောပါတယ်နော်။ ဆက်ပြီးနာကြည့်ကြရအောင်နော်။ Ekaṃ samayaṃ bhagavā rājagahe viharati veḷuvane kalandakanivāpe. Ekaṃ samayaṃ အခါတစ်ပါး၌ bhagavā ဘုန်းတော်နှင့် ထွန်းလင်းတောက်ပတော်မူသော မြတ်စွာဘုရားသည် ရာဇဂဟေ ရာဇဂြိုဟ်ပြည်၌ kalandakanivāpe ဆင်ဓာတ်တို့ကို အစာကျွေး၍ မွေးမြူရာဖြစ်သော veḷuvane ဝေဠုဝန်ကျောင်းတိုက်တော်၌ viharati သီတင်းသုံးဆံနေတော်မူဆဲဖြစ်ပေ၏။ တစ်ချိန်ပေါ့ ရှင်မြတ်စွာဘုရားသခင် ကိုယ်တော်မြတ်ကြီး ဝေဠုဝန်ကျောင်းတိုက်မှာ သီတင်းသုံးတော်မူခဲ့နော်။ ဘာဖြစ်လာသလဲ။ Tena kho pana samayena āyasmā mahāmoggallāno gijjhakūṭe pabbate viharati ābādhiko dukkhito bāḷhagilāno. Tena kho pana samayena ထိုအခါ၌က āyasmā mahāmoggallāno ရှင်မဟာမောဂ္ဂလာန် ကိုယ်တော်မြတ်ကြီးသည် ābādhiko ကြင်နာစွဲက အပ်သော ကြင်နာစွဲက နှိပ်စက်အပ်သော အနာရောဂါရှိသည်ဖြစ်၍ dukkhito ကိုယ်ဆင်းရဲခြင်းသို့ ရောက်ရှိ၍နေသည်ဖြစ်၍ bāḷhagilāno အပြင်းအထန်မကျန်းမာသည်ဖြစ်၍ gijjhakūṭe pabbate ဂဇ္ဈဂုတ်တောင်၌ viharati သီတင်းသုံးဆံနေတော်မူဆဲဖြစ်ပေ၏။ ရှင်မဟာမောဂ္ဂလာန် ကိုယ်တော်မြတ်ကြီးကလည်း ဂဇ္ဈဂုတ်တောင်မှာ သီတင်းသုံးဆံနေတော်မူခဲ့ဖြစ်ပါတယ်နော်။ ခုကာလ ဂဇ္ဈဂုတ်တောင်နဲ့ ဘုရားရှင်လက်ထက်က ဂဇ္ဈဂုတ်တောင်နဲ့တော့ နည်းနည်းကွာဟချက်ရှိကောင်းရှိမယ်လို့ ယူဆရပါတယ်။ ဂဇ္ဈဂုတ်တောင်မှာ မြတ်စွာဘုရား ယံခါသီတင်းသုံးဖို့ရန်အတွက် ကျောင်းတော်တစ်ခု တည်ရှိခဲ့ပါတယ်။ အဲ့ဒီဘုရားရှင် သီတင်းသုံးတော်မူရာဖြစ်တဲ့ ကျောင်းတော်နဲ့ ခုရှင်မဟာမောဂ္ဂလာန် ကိုယ်တော်မြတ်ကြီး သီတင်းသုံးတော်မူရာဖြစ်တဲ့ ဂဇ္ဈဂုတ်တောင်က ကာလသီလကျောက်ဖျာဆိုတာကတော့ ပေ 400၊ 600၊ 700 လောက်ပဲ ကွာလိမ့်မယ်လို့ ယူဆရပါတယ်နော်။ ဂဇ္ဈဂုတ်တောင်က အမတန်မြင့်နေတဲ့ တောင်ကြီးတစ်ခုရှိသလို အဲ့ဒီတောင်ကနေ အစွယ်အပေါလေးတစ်ခု အလယ်ခေါင်လောက်မှာ ခပ်နိမ့်နိမ့် လင်းတ ဦးခေါင်းပမာ နှုတ်သီးပမာရှိတဲ့ ကျောက်ဆောင်လေးတစ်ခုရှိတာကို အစွဲပြုပြီး ဂဇ္ဈဂုတ်တောင်လို့ခေါ်တာက အနိမ့်ပိုင်းဖြစ်ပါတယ်။ အဲ့ဒီအနိမ့်ပိုင်းမှာ ရှင်သာရိပုတ္တရာ ကိုယ်တော်မြတ်ကြီး တရားနာယူပြီးတော့ အရဟတ္တဖိုလ်တည်သွားတဲ့ သုခရခတလှိုဏ်ဂူဆိုတာလည်းရှိတယ်။ အဲ့ဒီလှိုဏ်ဂူကလည်း ခုခေတ်မှာတော့ တော်တော်လေး ငုံ့ဝင်ရတဲ့ အခြေအနေရှိပါတယ်။ ကျောက်တွေရဲ့ တိုးပွားလာမှုကြောင့်လို့ ယူဆရတယ်။ ရှင်မဟာမောဂ္ဂလာန် ကိုယ်တော်မြတ်ကြီး ကြိုးကြားကြိုးကြား သီတင်းသုံးတော်မူရာဖြစ်တဲ့ ကာလသီလကျောက်ဖျာဆိုတာလည်း ဒီရှင်သာရိပုတ္တရာ ကိုယ်တော်မြတ်ကြီး သီတင်းသုံးတော်မူရာဖြစ်တဲ့ ရဟန္တာဖြစ်တော်မူခဲ့ရာဖြစ်တဲ့ သုခရခတလှိုဏ်ဂူနဲ့ ကပ်ရက်ပဲဖြစ်နေတယ်။ အဲ့ဒါ ဘုန်းကြီးက တစ်ချက်ပြန်စဉ်းစားတယ်။ ရှင်မဟာမောဂ္ဂလာန် ကိုယ်တော်မြတ်ကြီးက အဲ့ဒီကာလသီလကျောက်ဖျာမှာ ဂဇ္ဈဂုတ်တောင်မှာ သီတင်းသုံးခဲ့ ခိုးသား 500 ရိုက်သတ်တာပဲ။ ခိုးသား 500 ရဲ့ အရိုက်ခံရတော့ မြတ်စွာဘုရား သီတင်းသုံးတော်မူရာဖြစ်တဲ့ ကျောင်းတော်နဲ့ ပေ 400၊ 600၊ 700 လောက်ပဲ ဝေးကွာမယ်။ ခိုးသား 500 ဒီကျောက်ဖျာပေါ်မှာ ဘယ်လိုလုပ်နေပါ့မလဲလို့တော့ စိတ်ထဲစဉ်းစားတယ်။ ကျောက်ဖျာက ခပ်သေးသေးဖြစ်နေတယ်။ ဒါကြောင့် ရှေးခေတ်က ဂဇ္ဈဂုတ်တောင်အနေအထားနဲ့ ခုခေတ် ဂဇ္ဈဂုတ်တောင်အနေအထားတော့ တော်တော်လေး ကွာသွားလိမ့်မယ်လို့ ယူဆရပါတယ်နော်။ အလားတူပဲ ဒီအဆိပ်ပွင့်တွေကို ရှူမိတဲ့အတွက် ရှင်မဟာမောဂ္ဂလာန် ကိုယ်တော်မြတ်ကြီးလည်း မကျန်းမမာဖြစ်နေတယ်။ မကျန်းမမာဖြစ်တော့ ဘာဖြစ်လဲ။ Atha kho bhagavā sayanasamaya parisālana huṭṭhito yenāyasmā mahāmoggallāno thenupasaṅkami. Upasaṅkamitvā paññatte āsane nisīdi. Atha kho ထိုအခါ၌ bhagavā ဘုန်းတော်ချုပ်ပါ သခင်ဘုရားရှင်သည် sayanasamaya ညနေကျမ်းအခါ၌ parisālana တပါးတည်းသည် သမ္မာပဖြင့် ကင်းအောင်တော်မူရာမှ udito ထမြောက်တော်မူခဲ့သည်ဖြစ်၍ yena အကျင့်အရာ၌ mahāmaṅgalā သော ရှင်မဟာမင်္ဂလာ ကိုယ်တော်မြတ်ကြီးသည် atthi ရှိတော်မူ၏။ Tena ထိုရှင်မဟာမင်္ဂလာ ကိုယ်တော်မြတ်ရှိတော်မူရာ အရပ်သို့ upasaṅkami အနီးစပ်ချဉ်းကပ်တော်မူခဲ့လေမည်။ Upasaṅkami tva အနီးစပ်ချဉ်းကပ်တော်မူပြီး၍ paññatte āsane ဘုရားရှင်အတွက် အသင့်ခင်းကျင်း၍ ထားအပ်သောနေရာထဲ၌ nisīdi ထိုင်၍ သင်ဆောင်တော်မူခဲ့လေမည်။ Dvādisī သမ္မာပတ်ဖြင့် ကင်းအောင်းတော်မူရာမှ ထမြောက်တော်မူပြီးနောက် ရှင်မဟာမင်္ဂလာ ကိုယ်တော်မြတ်ကြီးရှိတော်မူရာ ဂစ္စကုတ်တောင်သို့ ဝေဠုဝန်ကျောင်းတိုက်တော်ကနေ ကြွသွားတော်မူပါတယ်။ ဝေဠုဝန်ကျောင်းတိုက်နဲ့ ဒီဂစ္စကုတ်တောင်ကို ခုခေတ်အနေအထားနဲ့ ကြည့်လိုက်ရင်တော့ 3 မိုင်ကျော်ကျော် ပတ်ဝန်းကျင်လောက်တော့ ရှိလိမ့်မယ်လို့ ခန့်မှန်းရပါတယ်နော်။ အဲ့ဒီအနေအထားကို မြတ်စွာဘုရား ကြွရှိတော်မူပြီးတော့ ပညာအသင့်ခင်းကျင်းထားအပ်တဲ့ နေရာထက်မှာ ထိုင်သင်္ဂြိုဟ်တော်မူလိုက်တယ်။ သင်္ဂြိုဟ်ပြီးတဲ့အခါ မြတ်စွာဘုရားက ဘာမိန့်ရှိလဲ။ Kiñci te moggallāna khamanīyaṃ, kiñci yāpanīyaṃ, kiñci dukkhaverena paṭikkamanti, no atikkamanti, paṭikkamo tānaṃ paññāyāti, no atikkamoti. ချစ်သားကတ္တဗ ချစ်သား Moggallāna အသို့ပါနှင့် သင်ဟာ အရိယပဋ္ဌာန် မျှတမှုရှိတယ်လား၊ ခံကြမှုရှိတယ်လား။ သင်ခံစားနေရတဲ့ ဆင်းရဲတဲ့ ဒုက္ခဝေဒနာတွေဟာ နောက်သို့ဆုတ်ယုတ်၍ သွားကြပါသလား၊ ရှေ့သို့ မတိုးတက်ဘဲ ရှိကြပါရဲ့လား။ ဒီဝေဒနာတွေရဲ့ ဆင်းရဲတဲ့ဝေဒနာတွေရဲ့ နောက်သို့ဆုတ်ယုတ်တဲ့ အချင်းအရာဟာ ထင်ရှားနေပါသလား။ ရှေ့သို့ မတိုးတက်တဲ့ အချင်းအရာဟာ ထင်ရှားနေပါသလားလို့ ဒီလိုမေးပါတယ်။ အဲဒီလိုမေးလိုက်တဲ့အချိန်ခါမှာ Na me bhante khamanīyā na yāpanīyā, bālā me dukkhāvedanā atikkamanti, no atikkamanti, atikkamo tānaṃ paññāyāti, no atikkamoti. မြတ်စွာဘုရား၊ တပည့်တော်ခံစားနေရတဲ့ ပြင်းထန်တဲ့ ဒုက္ခဝေဒနာတွေဟာ ရှေ့သို့သာ တိုးတက်လာပါတယ်၊ နောက်သို့ ဆုတ်ယုတ်၍ မသွားပါဘူး။ ဒီဒုက္ခဝေဒနာတွေရဲ့ ရှေ့သို့ တိုးတက်နေတဲ့ အချင်းအရာသာ ထင်ရှားနေပါတယ်၊ နောက်သို့ ဆုတ်ယုတ်တဲ့ အချင်းအရာ မထင်ရှားပါဘူး မြတ်စွာဘုရား ဆိုပြီးတော့ လျှောက်ထားပါတယ်နော်။ အဲ့ဒီအခါမှာလည်း မြတ်စွာဘုရားက အလားတူပဲ ဒီဘုဇ္ဈင်္ဂသုတ်တံကိုပဲ နာကြား ဟောကြားပြီးတော်မူပါတယ်နော်။ ကဲ ဆက်ပြီးနာကြည့်ကြအောင်နော်။ Santi me moggallāna bojjhaṅgamayā sammadakkhātā bhāvitā bahulīkatā abhiññāya sambodhāya nibbānāya saṃvattanti. Katame satta? Sirisambuddho kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Dhammavicayasampojjhaṅgo kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Vīriyasampojjhaṅgo kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Pītisampojjhaṅgo kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Passaddhisampojjhaṅgo kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Samādhisampojjhaṅgo kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Upekkhāsampojjhaṅgo kho moggallāna mayā sammadakkhāto bhāvito bahulīkato abhiññāya sambodhāya nibbānāya saṃvattati. Ime kho moggallāna satta bojjhaṅgā mayā sammadakkhātā bhāvitā bahulīkatā abhiññāya sambodhāya nibbānāya saṃvattantīti. Moggallāna ချစ်သား Moggallāna satta ခုနှစ်ပါးကုန်သော mayā ငါဘုရားသည် sammadakkhātā ကောင်းစွာပိုင်းခြားဟောကြားတော်မူအပ်ကုန်သော satta ခုနှစ်ပါးကုန်သော ime bojjhaṅgā ဤဘုဇ္ဈင်္ဂတရားတို့သည် bhāvitā ပွားများအပ်ကုန်သည်ရှိသော bahulīkatā ကြိမ်ဖန်များစွာ လေ့လာပြုအပ်ကုန်သည်ရှိသော abhiññāya ဆန်းသစ်စလျား တရားများကို ထိုတွင်သိမြင်ပါရခြင်းအကျိုးငှာ၎င်း၊ sambodhāya ဆန်းသစ်စလျား တရားများကို ထိုတွင်သိမြင်တတ်သည့် အရိယာမဂ်ဉာဏ်ကို ရရှိပါရခြင်းအကျိုးငှာ၎င်း၊ nibbānāya ဇာကိလေသာဟု အပူခပ်သိမ်းမှ အငြိမ့်ငြိမ်းပါရခြင်းအကျိုးငှာ၎င်း၊ saṃvattanti မုတ်ချပန်းတွေ ဖြစ်ကြပါပေကုန်၏။ Katame satta? အဘယ်ဘုဇ္ဈင်္ဂတရားခုနှစ်ပါးတို့နည်းဟုမူကား Moggallāna ချစ်သား Moggallāna mayā ငါဘုရားသည် sammadakkhāto ကောင်းစွာပိုင်းခြားဟောကြားတော်မူအပ်သော satisampojjhaṅgo ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းအရာ ဒုက္ခအခြင်းအရာ အနတ္တအခြင်းအရာကို အဖန်ဖန်အထပ်ထပ် အမှတ်ရ၍ နေခြင်းသတိဟုခေါ်ဆိုအပ်သော ဘုဇ္ဈင်္ဂတရားတော်မြတ်သည် bhāvito ပွားများအပ်သည်ရှိသော bahulīkato ကြိမ်ဖန်များစွာ လေ့လာပြုအပ်သည်ရှိသော abhiññāya ဆန်းသစ်စလျား တရားများကို ထိုတွင်သိမြင်ပါရခြင်းအကျိုးငှာ၎င်း၊ sambodhāya ဆန်းသစ်စလျား တရားများကို ထိုတွင်သိမြင်တတ်သည့် အရိယာမဂ်ဉာဏ်ကို ရရှိပါရခြင်းအကျိုးငှာ၎င်း၊ nibbānāya ဇာကိလေသာဟု အပူခပ်သိမ်းမှ အငြိမ့်ငြိမ်းပါရခြင်းအကျိုးငှာ၎င်း၊ saṃvattanti မုတ်ချပန်းတွေ ဖြစ်ပါပေ၏။ Moggallāna, ချစ်သော မောက္ကလန် မယံ ငါဘုရားသည် သမ္ပတက္ခတော ကောင်းစွာ ပိုင်းဖြတ် ဟောကြားတော်မူပါသော ဓမ္မဝိစယ သမ္ဗောဇ္ဈင်္ဂကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စခြင်းရာ ဒုက္ခခြင်းရာ အနတ္တအခြင်းရာကို ထိုတွင် သိမြင်တတ်သော ဓမ္မဝိစယဟု ခေါ်ဆိုသော ဗောဇ္ဈင်တရားတော်မြတ်သည် ဘၣ်ဝိတော ပွားများအပ်သည်ရှိသော ပုရိက္ခတော ကြိမ်ဖန်များစွာ လေ့လာပြုအပ်သည်ရှိသော အဘိညာယ စ သစ္စာလေးပါးတရားမြတ်ကို ထိုတွင် သိမြင်ပါရခြင်း အကျိုးငှာ၎င်း၊ သမ္မောဒယာ စ အရိယမဂ်ဉာဏ်ကို သစ္စာလေးပါးတရားမြတ်ကို ထိုတွင် သိမြင်တတ်သည့် အရိယမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ နိဗ္ဗာနာယ စ ကိလေသာဟု အပူခပ်သိမ်းမှ အငြိမ့်ညိမ်းပါရခြင်း အကျိုးငှာ၎င်း သမ္ဗောဒ္ဓတိ မွတ်ချပါသည် ဖြစ်ပါ၏။ မောဂ္ဂလာနံ ချစ်သော မောက္ကလန် မယံ ငါဘုရားသည် သမ္ပတက္ခတော ကောင်းစွာ ပိုင်းဖြတ် ဟောကြားတော်မူပါသော ဝီရိယသမ္ဗောဇ္ဈင်္ဂကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စခြင်းရာ ဒုက္ခခြင်းရာ အနတ္တခြင်းရာကို ထိုတွင် သိမြင်အောင် ကြိုးစားအားထုတ်ခြင်း ဝီရိယဟု ခေါ်ဆိုသော ဗောဇ္ဈင်တရားတော်မြတ်သည် ဘၣ်ဝိတော ပွားများအပ်သည်ရှိသော ပုရိက္ခတော ကြိမ်ဖန်များစွာ လေ့လာပြုအပ်သည်ရှိသော အဘိညာယ စ သစ္စာလေးပါးတရားမြတ်ကို ထိုတွင် သိမြင်ပါရခြင်း အကျိုးငှာ၎င်း၊ သမ္မောဒယာ စ သစ္စာလေးပါးတရားမြတ်ကို ထိုတွင် သိမြင်တတ်သည့် အရိယမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ နိဗ္ဗာနာယ စ ကိလေသာဟု အပူခပ်သိမ်းမှ အငြိမ့်ညိမ်းပါရခြင်း အကျိုးငှာ၎င်း သမ္ဗောဒ္ဓတိ မွတ်ချပါသည် ဖြစ်ပါ၏။ မောဂ္ဂလာနံ ချစ်သော မောက္ကလန် မယံ ငါဘုရားသည် သမ္ပတက္ခတော ကောင်းစွာ ပိုင်းဖြတ် ဟောကြားတော်မူပါသော ပီတိသမ္ဗောဇ္ဈင်္ဂကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စခြင်းရာ ဒုက္ခခြင်းရာ အနတ္တခြင်းရာကို ထိုတွင် သိမြင်တတ်သည့် ဝိပဿနာဉာဏ်နှင့် ယှဉ်တွဲလျက်ရှိသော နှစ်သက်ခြင်းပီတိဟု ခေါ်ဆိုသော ဗောဇ္ဈင်တရားတော်မြတ်သည် ဘၣ်ဝိတော ပွားများအပ်သည်ရှိသော ပုရိက္ခတော ကြိမ်ဖန်များစွာ လေ့လာပြုအပ်သည်ရှိသော အဘိညာယ စ သစ္စာလေးပါးတရားမြတ်ကို ထိုတွင် သိမြင်ပါရခြင်း အကျိုးငှာ၎င်း၊ သမ္မောဒယာ စ သစ္စာလေးပါးတရားမြတ်ကို ထိုတွင် သိမြင်တတ်သည့် အရိယမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ နိဗ္ဗာနာယ စ ကိလေသာဟု အပူခပ်သိမ်းမှ အငြိမ့်ညိမ်းပါရခြင်း အကျိုးငှာ၎င်း သမ္ဗောဒ္ဓတိ မွတ်ချပါသည် ဖြစ်ပါ၏။ မောဂ္ဂလာနံ ချစ်သော မောက္ကလန် မယံ ငါဘုရားသည် သမ္ပတက္ခတော ကောင်းစွာ ပိုင်းဖြတ် ဟောကြားတော်မူပါသော ပသာလိသမ္ဗောဇ္ဈင်္ဂကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စခြင်းရာ ဒုက္ခခြင်းရာ အနတ္တခြင်းရာကို ထိုတွင် သိမြင်တတ်သော ဝိပဿနာဉာဏ်နှင့် ယှဉ်တွဲလျက်ရှိသော စိတ်စေတသိက်တို့၏ ငြိမ်းအေးခြင်း ပသာလိဟု ခေါ်ဆိုသော ဗောဇ္ဈင်တရားတော်မြတ်သည် ဘၣ်ဝိတော ပွားများအပ်သည်ရှိသော ပုရိက္ခတော ကြိမ်ဖန်များစွာ လေ့လာပြုအပ်သည်ရှိသော အဘိညာယ စ သစ္စာလေးပါးတရားမြတ်ကို ထိုတွင် သိမြင်ပါရခြင်း အကျိုးငှာ၎င်း၊ သမ္မောဒယာ စ သစ္စာလေးပါးတရားမြတ်ကို ထိုတွင် သိမြင်တတ်သော အရိယမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ နိဗ္ဗာနာယ စ ကိလေသာဟု အပူခပ်သိမ်းမှ အငြိမ့်ညိမ်းပါရခြင်း အကျိုးငှာ၎င်း သမ္ဗောဒ္ဓတိ မွတ်ချပါသည် ဖြစ်ပါ၏။ မောဂ္ဂလာနံ ချစ်သော မောက္ကလန် မယံ ငါဘုရားသည် သမ္ပတက္ခတော ကောင်းစွာ ပိုင်းဖြတ် ဟောကြားတော်မူပါသော သမာဓိသမ္ဗောဇ္ဈင်္ဂကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စခြင်းရာ ဒုက္ခခြင်းရာ အနတ္တခြင်းရာကို ထိုတွင် သိမြင်တတ်သော ဝိပဿနာဉာဏ်နှင့် ယှဉ်တွဲလျက်ရှိသော သမာဓိဟု ခေါ်ဆိုသော ဗောဇ္ဈင်တရားတော်မြတ်သည် ဘၣ်ဝိတော ပွားများအပ်သည်ရှိသော ပုရိက္ခတော ကြိမ်ဖန်များစွာ လေ့လာပြုအပ်သည်ရှိသော အဘိညာယ စ သစ္စာလေးပါးတရားမြတ်ကို ထိုတွင် သိမြင်ပါရခြင်း အကျိုးငှာ၎င်း၊ သမ္မောဒယာ စ သစ္စာလေးပါးတရားမြတ်ကို ထိုတွင် သိမြင်တတ်သော အရိယမဂ်ဉာဏ်နှင့် အရိယမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ နိဗ္ဗာနာယ စ ကိလေသာဟု အပူခပ်သိမ်းမှ အငြိမ့်ညိမ်းပါရခြင်း အကျိုးငှာ၎င်း သမ္ဗောဒ္ဓတိ မွတ်ချပါသည် ဖြစ်ပါ၏။ မောဂ္ဂလာနံ ချစ်သော မောက္ကလန် မယံ ငါဘုရားသည် သမ္ပတက္ခတော ကောင်းစွာ ပိုင်းဖြတ် ဟောကြားတော်မူပါသော ဥပေက္ခာသမ္ဗောဇ္ဈင်္ဂကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စခြင်းရာ ဒုက္ခခြင်းရာ အနတ္တခြင်းရာကို ထိုတွင် သိမြင်ခြင်း၌ ကြောင့်ကြမှု တောင့်တမှု မရှိဘဲ အညီအမျှ စိတ်ကို အလယ်အလတ်၌ တည်အောင်ထားနိုင်ခြင်း ဥပေက္ခာဟု ခေါ်ဆိုသော ဗောဇ္ဈင်တရားတော်မြတ်သည် ဘၣ်ဝိတော ပွားများအပ်သည်ရှိသော ပုရိက္ခတော ကြိမ်ဖန်များစွာ လေ့လာပြုအပ်သည်ရှိသော အဘိညာယ စ သစ္စာလေးပါးတရားမြတ်ကို ထိုတွင် သိမြင်ပါရခြင်း အကျိုးငှာ၎င်း၊ သမ္မောဒယာ စ သစ္စာလေးပါးတရားမြတ်ကို ထိုတွင် သိမြင်တတ်သော အရိယမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ Nibbānāya saṅkiliṭṭhā အပူင်ခပ်သိမ်းမှ အညစ်အကြေးကင်းပါရာခြင်း ထိုမှ၎င်း သံဝတ္ထုသည် မုတ်ချမသွေဖြစ်ပါပေ၏။ Moggallāna ချစ်သောမောဂ္ဂလာန် မယားငါးပါးသည် သမ္မာsakkañcā ကောင်းသောပိုင်းခြားဟောကြားတော်မူအပ်ကုန်သော သတ္တခုနစ်ပါးကုန်သော ဣမေ bojjhaṅgā ဤပုဇ္ဇင်မြတ်တရားတို့သည် bhāvitā ပွားများအပ်ကုန်သည်ရှိသော puṇṇakkhettā ကြိမ်ဖန်များစွာ လေ့လာပြုအပ်ကုန်သည်ရှိသော abhiññāya ဆန်းသစ်စွာလျက် တရားများကို ထိုတွင်သိမြင်ပါရခြင်းအကျိုးငှာ၎င်း၊ sambodhāya အရိယာမဂ်ဉာဏ်ကို ရရှိပါရခြင်းအကျိုးငှာ၎င်း၊ sambodhāya ဆန်းသစ်စွာလျက် တရားများကို ထိုတွင်သိမြင်တတ်သည့် အရိယာမဂ်ဉာဏ်ကို ရရှိပါရခြင်းအကျိုးငှာ၎င်း၊ nibbānāya saṅkiliṭṭhā အပူင်ခပ်သိမ်းမှ အငြိမ့်ငြိမ်းပါရခြင်းအကျိုးငှာ၎င်း သံဝတ္တန္တိ မုတ်ချမသွေဖြစ်ကြပါပေကုန်၏။ Iti ဤသို့လျှင် bhagavā ဘုန်းတော်ခြောက်ပါးသက်ရှင်ဘုရားရှင်သည် ဩဇာ ဟောကြားတော်မူခဲ့လေသတည်း။ အဲ့ဒီလိုဟောကြားတော်မူလိုက်တဲ့အခါမှာလည်း အလားတူပဲနော်။ ရှင်မဟာမောဂ္ဂလာန်ကိုယ်တော်မြတ်ကြီးက ထိုချိန်ခါမှာ အရဟတ္တဖို့ဆိုက်အောင် ရဟန္တာအဆင့်သို့ ရောက်ရှိထားပြီးဖြစ်ပါတယ်။ မိမိကိုယ်တိုင်က ဒီပုဇ္ဇင်မြတ်တရားခုနှစ်ပါးကို စနစ်တကျပွားများထားခဲ့ပြီးတဲ့အတွက် မိမိရဲ့အောင်မြင်မှုတွေကို လှမ်းမျှော်ဖို့ကြည့်လိုက်တော့ အင်မတန်ကြည်နူးဝမ်းမြောက်ပါတယ်။ မြတ်စွာဘုရား ပုဇ္ဇင်တရားတွေဆိုတာ တကယ်မှန်ပါပေတယ်။ ဗောဓိခေါ်တဲ့ အရိယာမဂ်ဉာဏ် ဘုံဉာဏ်ရဲ့ အင်္ဂါအစိတ်အပိုင်းဖြစ်တယ်ဆိုတဲ့ ဒီတရားတွေဟာ တကယ်မှန်လှပါပေတယ်ဆိုပြီးတော့ ကြည်နူးစွာဖြင့် ဘုရားရှင်ဟောကြားပြသဆုံးမတော်မူတဲ့ ပုဇ္ဇင်္ဂသုတ်တံတရားဒေသနာတော်ကို နာယူခဲ့ပါတယ်။ အဲဒီလိုနာယူလိုက်တဲ့အချိန်ခါမှာ မိမိရဲ့ အရဟတ္တဖို့တိုင်အောင် ပုဇ္ဇင်တရားတွေကို ပွားများထားပြီးတဲ့ အောင်မြင်မှုတွေကိုကြည့်ပြီးတော့ ကြည်နူးဝမ်းမြောက်တဲ့စိတ်ထားတွေ ပေါ်လာတယ်။ အဲ့ဒီကြည်နူးဝမ်းမြောက်တဲ့ မွန်မြတ်သောစိတ်တွေရဲ့စွမ်းအားကြောင့် မွန်မြတ်တဲ့စိတ္တဇရုပ်တွေက တစ်ကိုယ်လုံးအနှံ့အပြားဖြစ်ပေါ်သွားတဲ့အချိန်ခါမှာ မွန်မြတ်တဲ့စိတ္တဇရုပ်တွေမှာပါနေတဲ့ မွန်မြတ်တဲ့ ဖုတ္ထပ္ပဓာတ်ခေါ်တဲ့ ပထဝီဓာတ်၊ တေဇောဓာတ်၊ ဝါယောဓာတ်တို့ရဲ့ တစ်ကိုယ်လုံးအနှံ့အပြား တည်ရှိနေတဲ့ ကာယအကြည်ဓာတ်တွေကို သွားပြီးတွေ့ထိလိုက်တဲ့အခါ အင်မတန်ချမ်းသာတဲ့အတွေ့အထိတွေ ထင်ရှားစွာဖြစ်ပေါ်လာတယ်။ ဒီချမ်းသာတဲ့သုခဝေဒနာတွေက တစ်ကိုယ်လုံးလွှမ်းခြုံသွားတဲ့အခါ ဆင်းရဲတဲ့ဒုက္ခဝေဒနာတွေသည်လည်း အလားတူပဲ ကင်းပျောက်ပြီးသွားပါတယ်နော်။ ဒါက မောဂ္ဂလာနပုဇ္ဇင်္ဂသုတ်တံပဲ။ နောက်ထပ်ပုဇ္ဇင်္ဂသုတ်တံတစ်ခုကတော့ စုန္ဒပုဇ္ဇင်္ဂသုတ်တံ ထိုချိန်ခါမှာပဲလို့ ယူဆရတယ်နော်။ မြတ်စွာဘုရား ဝေဠုဝန်ကျောင်း၌ ကျောင်းမှာ သီတင်းသုံးစံတော်မူခဲ့ အလားတူပဲ ဒီအစိတ်ပွင့်တွေကို ရှုမိတဲ့အတွက် ဘုရားရှင်လည်း မကျန်းမမာဖြစ်တော်မူပါတယ်။ ထိုချိန်ခါမှာ ရှင်သာရိပုတ္တရာရဲ့ ညီတော်တစ်ပါးဖြစ်တော်မူတဲ့ ရဟန္တာအရှင်မြတ် အရှင်စုန္ဒမထေရ်က ဘုရားရှင်ကို သွားရောက်ပြီးတော့ ရိုသေစွာရှိခိုးပူဇော်တယ်။ သင့်တင့်လျောက်ပတ်တဲ့တနေရာမှာ ထိုင်လိုက်တယ်။ ထိုင်လိုက်တဲ့အချိန်ခါကျတော့လည်း ထိုချိန်ခါမှာ ဘုရားရှင်က စုန္ဒမထေရ်ကို ဘာအမိန့်ရှိလဲ။ ချစ်သားစုန္ဒ၊ သင့်ရဲ့သန္တန် သင့်ရဲ့ဉာဏ်ထဲမှာ ဘုဇင်မြတ်တရားတွေ ထင်ရှားပါစေဆိုပြီးတော့ ဘုရားရှင်က အမိန့်ရှိလိုက်တယ်။ ဆိုလိုတာကတော့ ဘုဇင်တရားတွေကို ရွတ်ဖတ်ပူဇော်ပေးပါလို့ ဒီလိုအမိန့်ရှိတဲ့သဘောပဲနော်။ အဲ့ဒီအချိန်ခါမှာလည်း ရှင်မဟာစုန္ဒမထေရ်က ဘုဇင်္ဂသုတ်တံကို ဟောပေးပါတယ်နော်။ အဲ့ဒီတော့ ခုစုန္ဒမထေရ်ဟောတဲ့ ဘုဇင်္ဂသုတ်တံကို ဆက်ပြီးနာကြည့်ကြပါနော်။ Tadī me bhante bojjhaṅgā bhagavatā sammadakkhātā bhāvitā puṇṇikkhetta abhiññāya sambodhāya nibbānāya saṃvattanti. Katame satta sarisammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya nibbānāya saṃvattati. Dhammavicayasammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya saṃvattati. Vīriyasammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya nibbānāya saṃvattati. Pītisammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya nibbānāya saṃvattati. Passaddhisammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya nibbānāya saṃvattati. Samādhisammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya nibbānāya saṃvattati. Upekkhāsammojjhaṅgo kho bhante bhagavatā sammadakkhāto bhāvito puṇṇikkhetto abhiññāya sambodhāya nibbānāya saṃvattati. Ime kho bhante satta bojjhaṅgā bhagavatā sammadakkhātā bhāvitā puṇṇikkhettā abhiññāya sambodhāya nibbānāya saṃvattanti. Bhante, ဘုန်းတော်နေဝင်ထွန်းလင်း တောက်ပတော်မူပါပေသော မြတ်စွာဘုရား Bhagavato ဘုန်းတော်ခြောက်ပါး သခင်ဘုရားရှင်သည် သမ္မတက္ကတာ ကောင်းသောပိုင်းခြား ဟောကြားတော်မူအပ်ကုန်သော သတ္တခုနစ်ပါးကုန်သော ဣမေ ဘုဇင်္ဂ ဤဘုဇင်မြတ်တရားတို့သည် ဘဝိတ ပွားများအပ်ကုန်သည်ရှိသော ပုရိသတ္တ ကြည်ပါမြတ်စွာ လေ့လာပြုအပ်ကုန်သည်ရှိသော အဘိညာယ ဇာတိဇာတိယတရားမြတ်ကို ထိုးထွင်းသိမြင်ပါရခြင်းအကျိုးမှ၎င်း၊ သမ္ဗောဓယ ဇာတိဇာတိယတရားမြတ်ကို ထိုးထွင်းသိမြင်တတ်သည့် အရိယမဉ္ဇဉ်ကို ရရှိပါရခြင်းအကျိုးမှ၎င်း၊ နိဗ္ဗာနယ ဇာကိလေသာဟု အပူခပ်သိမ်းမှ ငြိမ်းငြိမ်းပါရခြင်းအကျိုးမှ၎င်း သံဝတ္တန္တိ မုတ်ချမသွေ ဖြစ်ကြပါပေကုန်၏။ ကတမေ သတ္တ အဘယ်ဘုဇင်မြတ်တရား ခုနစ်ပါးတို့နည်းဟုမူကား၊ ဘန္တေ ဘုန်းတော်နေဝင်ထွန်းလင်း တောက်ပတော်မူပါပေသော မြတ်စွာဘုရား ဘဂဝတာ ဘုန်းတော်ခြောက်ပါး သခင်ဘုရားရှင်သည် သမ္မတက္ကတာ ကောင်းသောပိုင်းခြား ဟောကြားတော်မူအပ်သော သတိသမ္ဗောဇ္ဈင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာကို အဖန်ဖန်အထပ်ထပ် အမှတ်ရ၍ နေခြင်းသတိဟု ခေါ်ဆိုအပ်သော ဘုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိသတ္တ ကြည်ပါမြတ်စွာ အလေ့လာပြုအပ်သည်ရှိသော အဘိညာယ ဇာတိဇာတိယတရားမြတ်ကို ထိုးထွင်းသိမြင်ပါရခြင်းအကျိုးမှ၎င်း၊ သမ္ဗောဓယ ဇာအရိယသစ္စာလေးပါးတရားမြတ်ကို ထိုးထွင်းသိမြင်တတ်သည့် အရိယမဉ္ဇဉ်ကို ရရှိပါရခြင်းအကျိုးမှ၎င်း၊ နိဗ္ဗာနယ ဇာကိလေသာဟု အပူခပ်သိမ်းမှ ငြိမ်းငြိမ်းပါရခြင်းအကျိုးမှ၎င်း သံဝတ္တန္တိ မုတ်ချမသွေ ဖြစ်ပါပေ၏။ ဘန္တေ ဘုန်းတော်နေဝင်ထွန်းလင်း တောက်ပတော်မူပါပေသော မြတ်စွာဘုရား ဘဂဝတာ ဘုန်းတော်ခြောက်ပါး သခင်ဘုရားရှင်သည် သမ္မတက္ကတာ ကောင်းသောပိုင်းခြား ဟောကြားတော်မူအပ်သော ဓမ္မဝိစယသမ္ဗောဇ္ဈင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာကို ထိုးထွင်းသိမြင်တတ်သော ဓမ္မဝိစယဟု ခေါ်ဆိုအပ်သော ဘုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိသတ္တ ကြည်ပါမြတ်စွာ အလေ့လာပြုအပ်သည်ရှိသော အဘိညာယ ဇာတိဇာတိယတရားမြတ်ကို ထိုးထွင်းသိမြင်ပါရခြင်းအကျိုးမှ၎င်း၊ သမ္ဗောဓယ ဇာတိဇာတိယတရားမြတ်ကို ထိုးထွင်းသိမြင်တတ်သည့် အရိယမဉ္ဇဉ်ကို ရရှိပါရခြင်းအကျိုးမှ၎င်း၊ နိဗ္ဗာနယ ဇာကိလေသာဟု အပူခပ်သိမ်းမှ ငြိမ်းငြိမ်းပါရခြင်းအကျိုးမှ၎င်း သံဝတ္တန္တိ မုတ်ချမသွေ ဖြစ်ပါပေ၏။ ဘန္တေ ဘုန်းတော်နေဝင်ထွန်းလင်း တောက်ပတော်မူပါပေသော မြတ်စွာဘုရား ဘဂဝတာ ဘုန်းတော်ခြောက်ပါး သခင်ဘုရားရှင်သည် သမ္မတက္ကတာ ကောင်းသောပိုင်းခြား ဟောကြားတော်မူအပ်သော ဝီရိယသမ္ဗောဇ္ဈင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာကို ထိုးထွင်းသိမြင်အောင် ကြိုးစားအားထုတ်ခြင်း ဝီရိယဟု ခေါ်ဆိုအပ်သော ဘုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိသတ္တ ကြည်ပါမြတ်စွာ အလေ့လာပြုအပ်သည်ရှိသော အဘိညာယ ဇာတိဇာတိယတရားမြတ်ကို ထိုးထွင်းသိမြင်ပါရခြင်းအကျိုးမှ၎င်း၊ သမ္ဗောဓယ ဇာတိဇာတိယတရားမြတ်ကို ထိုးထွင်းသိမြင်တတ်သည့် အရိယမဉ္ဇဉ်ကို ရရှိပါရခြင်းအကျိုးမှ၎င်း၊ နိဗ္ဗာနယ ဇာကိလေသာဟု အပူခပ်သိမ်းမှ ငြိမ်းငြိမ်းပါရခြင်းအကျိုးမှ၎င်း သံဝတ္တန္တိ မုတ်ချမသွေ ဖြစ်ပါပေ၏။ ဘန္တေ ဘုန်းတော်နေဝင်ထွန်းလင်း တောက်ပတော်မူပါပေသော မြတ်စွာဘုရား ဘဂဝတာ ဘုန်းတော်ခြောက်ပါး သခင်ဘုရားရှင်သည် သမ္မတက္ကတာ ကောင်းသောပိုင်းခြား ဟောကြားတော်မူအပ်သော ပီတိသမ္ဗောဇ္ဈင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာကို ထိုးထွင်းသိမြင်တတ်သော ဝိပဿနာဉာဏ်နှင့် ယှဉ်တွဲလျက်ရှိသော နှစ်သက်ခြင်းပီတိဟု ခေါ်ဆိုအပ်သော ဘုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိသတ္တ ကြည်ပါမြတ်စွာ အလေ့လာပြုအပ်သည်ရှိသော အဘိညာယ ဇာတိဇာတိယတရားမြတ်ကို ထိုးထွင်းသိမြင်ပါရခြင်းအကျိုးမှ၎င်း၊ သမ္ဗောဓယ ဇာတိဇာတိယတရားမြတ်ကို ထိုးထွင်းသိမြင်တတ်သော အရိယမဉ္ဇဉ်ကို ရရှိပါရခြင်းအကျိုးမှ၎င်း၊ နိဗ္ဗာနယ ဇာကိလေသာဟု အပူခပ်သိမ်းမှ ငြိမ်းငြိမ်းပါရခြင်းအကျိုးမှ၎င်း သံဝတ္တန္တိ မုတ်ချမသွေ ဖြစ်ပါပေ၏။ ဘန္တေ ဘုန်းတော်နေဝင်ထွန်းလင်း တောက်ပတော်မူပါပေသော မြတ်စွာဘုရား ဘဂဝတာ ဘုန်းတော်ခြောက်ပါး သခင်ဘုရားရှင်သည် သမ္မတက္ကတာ ကောင်းသောပိုင်းခြား ဟောကြားတော်မူအပ်သော ပတ္တိသမ္ဗောဇ္ဈင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာကို ထိုးထွင်းသိမြင်ခြင်း၌ စိတ်စေတသိက်တို့၏ ငြိမ်းအေးခြင်း ပတ္တိဟု ခေါ်ဆိုအပ်သော ဘုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိသတ္တ ကြည်ပါမြတ်စွာ အလေ့လာပြုအပ်သည်ရှိသော Abhiññāya saddissa တရားမြတ်ကို ထိုတွင်သိမြင်ပါရခြင်း အကျိုးငှာ၎င်း၊ Sambodhāya ca သစ္စာလေးပါး တရားမြတ်ကို ထိုတွင်သိမြင်တတ်သော အရိယာမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ Nibbānāya ca ကိလေသာဟု အပူခပ်သိမ်းမှ အငြိမ့်ငြိမ်းငြိမ်းပါရခြင်း အကျိုးငှာ၎င်း၊ Saṃvattati မုတ်ချမသွေ ဖြစ်ပါပေ၏။ Bhante ဘုန်းတော်နှင့် ဝထွန်းလင်း တောက်ပတော်မူပါပေသော မြတ်စွာဘုရား၊ Bhagavata ဘုန်းတော်ချုပ်ပါသခင် ဘုရားရှင်သည် သမ္ဗ တခါသော ကောင်းစွာ မိန့်ကြားဟောကြားတော်မူအပ်သော သမာဓိသံဗုဇင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာ၌ စိတ်စသိမ်းတို့၏ ငြိမ်ဝပ်စွာတည်နေခြင်း သမာဓိဟု ခေါ်စွာသော ဗုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိကတော ကြိမ်ဖန်များစွာ လေ့လာပြုအပ်သည်ရှိသော Abhiññāya ca သစ္စာလေးပါး တရားမြတ်ကို ထိုတွင်သိမြင်ပါရခြင်း အကျိုးငှာ၎င်း၊ Sambodhāya ca သစ္စာလေးပါး တရားမြတ်ကို ထိုတွင်သိမြင်တတ်သော အရိယာမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ Nibbānāya ca ကိလေသာဟု အပူခပ်သိမ်းမှ အငြိမ့်ငြိမ်းငြိမ်းပါရခြင်း အကျိုးငှာ၎င်း၊ Saṃvattati မုတ်ချမသွေ ဖြစ်ပါပေ၏။ Bhante ဘုန်းတော်နှင့် ဝထွန်းလင်း တောက်ပတော်မူပါပေသော မြတ်စွာဘုရား၊ Bhagavata ဘုန်းတော်ချုပ်ပါသခင် ဘုရားရှင်သည် သမ္ဗ တခါသော ကောင်းစွာ မိန့်ကြားဟောကြားတော်မူအပ်သော ဥပေက္ခာသံဗုဇင်ကို ဒုက္ခသစ္စာ သမုဒယသစ္စာ အမည်ရသည့် သင်္ခါရတရားတို့၏ အနိစ္စအခြင်းရာ ဒုက္ခအခြင်းရာ အနတ္တအခြင်းရာကို ထိုတွင်သိမြင်ခြင်း၌ ကြောင်းကြမှု တောင့်တမှုမရှိဘဲ စိတ်စသိမ်းတို့၏ အညီအမျှ လျစ်လျူရှု၍ ထားနိုင်ခြင်း ဥပေက္ခာဟု ခေါ်စွာသော ဗုဇင်တရားတော်မြတ်သည် ဘာဝိတော ပွားများအပ်သည်ရှိသော ပုရိကတော ကြိမ်ဖန်များစွာ လေ့လာပြုအပ်သည်ရှိသော Abhiññāya ca သစ္စာလေးပါး တရားမြတ်ကို ထိုတွင်သိမြင်ပါရခြင်း အကျိုးငှာ၎င်း၊ Sambodhāya ca သစ္စာလေးပါး တရားမြတ်ကို ထိုတွင်သိမြင်တတ်သော အရိယာမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ Nibbānāya ca ကိလေသာဟု အပူခပ်သိမ်းမှ အငြိမ့်ငြိမ်းငြိမ်းပါရခြင်း အကျိုးငှာ၎င်း၊ Saṃvattati မုတ်ချမသွေ ဖြစ်ပါပေ၏။ Bhante ဘုန်းတော်နှင့် ဝထွန်းလင်း တောက်ပတော်မူပါပေသော မြတ်စွာဘုရား၊ Bhagavata ဘုန်းတော်ချုပ်ပါသခင် ဘုရားရှင်သည် သမ္ဗ တခါသော ကောင်းစွာ မိန့်ကြားဟောကြားတော်မူအပ်ကုန်သော သဒ္ဓ ခုနစ်ပါးကုန်သော ဣမိ ဗုဇင်္ဂ ဤဗုဇင်မြတ်တရားတို့သည် ဘာဝိတာ ပွားများကုန်သည်ရှိသော ပုရိကတော ကြိမ်ဖန်များစွာ လေ့လာပြုအပ်ကုန်သည်ရှိသော Abhiññāya ca သစ္စာလေးပါး တရားမြတ်ကို ထိုတွင်သိမြင်ပါရခြင်း အကျိုးငှာ၎င်း၊ Sambodhāya ca သစ္စာလေးပါး တရားမြတ်ကို ထိုတွင်သိမြင်တတ်သော အရိယာမဂ်ဉာဏ်ကို ရရှိပါရခြင်း အကျိုးငှာ၎င်း၊ Nibbānāya ca ကိလေသာဟု အပူခပ်သိမ်းမှ အငြိမ့်ငြိမ်းငြိမ်းပါရခြင်း အကျိုးငှာ၎င်း၊ Saṃvattati မုတ်ချမသွေ ဖြစ်ကြပါပေကုန်၏။ Iti ဤသို့လျှင် āyasmā မဟာစုန္ဒော အရှင်မဟာသုဏ္ဍမထေရမြတ်သည် ဩဝါဒ ဟောကြားတော်မူခဲ့လေသည်။ အဲဒီလို ဟောကြားတော်မူလိုက်တဲ့အခါနော်၊ ရွတ်ဖတ်ပြီးတော့ ဘုရားရှင်ကို ပူဇော်တာပါပဲ၊ ဘုရားကို တရားဟောတာတော့ မဟုတ်ပါဘူးနော်။ အဲဒီလို ရှင်မဟာသုဏ္ဍမထေရက ဘုရားရှင်ဟောတော်မူသည့်အတိုင်း ဗုဇင်္ဂသုတ္တံကို ရွတ်ဖတ်ပူဇော်တော်မူလိုက်တဲ့အခါ ဘုရားရှင်ကလည်း Deka Suṇḍa bhujaṅgā, deka Suṇḍa bhujaṅgā, တကယ်မှန်ပါပြီတဲ့ သုဏ္ဍ ဗုဇင်တရားတွေဆိုတာ တကယ်မှန်ပါပြီတဲ့ ဆိုပြီးတော့ ဘုရားရှင်က ခွင့်ပြုတော်မူလိုက်ပါတယ်။ အဲ့ဒီအချိန်ကမှ ဘုရားရှင်ကလည်း အရဟတ္တမဂ် အရဟတ္တဖိုလ် သဗ္ဗညုတဉာဏ်ရရှိသည့်အထိ ဗုဇင်မြတ်တရားတွေကို မိမိကိုယ်တိုင်ပွားများထားခဲ့ပြီးတဲ့အတွက် မိမိရဲ့အောင်မြင်မှုကို ပြန်ပြီးဆန်းစစ်လိုက်တဲ့အခါ ကြည်နူးဝမ်းမြောက်တဲ့စိတ်ထားတွေ ပေါ်လာပါတယ်နော်။ တင့်တယ်ကြည်နူးနေတဲ့ ဒီမွန်မြတ်သောစိတ်ဓာတ်တို့ရဲ့စွမ်းအားကြောင့် မွန်မြတ်တဲ့စေတသိက်ရုပ်တွေက တစ်ကိုယ်လုံးပျံ့နှံ့သွားတဲ့အခါ ဒီစေတသိက်ရုပ်တွေမှာပါတဲ့ ဖောဋ္ဌာပ္ပဓာတ်တွေက တစ်ကိုယ်လုံးမှာတည်ရှိနေတဲ့ ကာယအကြည်ဓာတ်တွေကို သွားတွေ့ထိလိုက်တော့ ချမ်းသာတဲ့ခံစားမှု သုခဝေဒနာတွေက တစ်ကိုယ်လုံးကို အဆက်မပြတ်လွှမ်းခြုံသွားတယ်။ အဲ့ဒီလိုလွှမ်းခြုံသွားတဲ့အတွက် သုခဝေဒနာတွေက လွှမ်းမိုးပြီးစီးသွားတဲ့အခါ ဆင်းရဲတဲ့ဒုက္ခဝေဒနာတွေသည် တဖြည်းဖြည်းကင်းပျောက်ပြီးသွားပါတယ်နော်။ အဲ့ဒီလိုကင်းပျောက်သွားတဲ့ထုံးကို ပယိတ်ကြီးဆရာတော်က ပယိတ်ကြီးမှာ သူကဘယ်လိုသစ္စာပြုထားလဲ။ Ekasmiṃ samaye nātho moggallānañca kassapaṃ gilāne dukkhite disvā bhujaṅge sattadesī. Tesaṃ taṃ abhinanditvā rogā mucciṃsu taṅkhaṇe, etena saccavajjena sotthi te hotu sabbadā. Ekasmiṃ samaye အခါတစ်ပါး၌ nātho ဗြဟ္မဒတ္ လူသုံးပုံ သူတော်၏ ကိုးကွယ်အပ်ထားရာ အစစ် အဖြစ်ကြီး ဖြစ်တော်မူသော ဘုရားမြတ်စွာသည် Moggallānañca ရှင်မောဂလ္လန် ကိုယ်တော်မြတ်ကြီးကိုလည်းကောင်း၊ Kassapañca ရှင်မဟာကဿပ ကိုယ်တော်မြတ်ကြီးကိုလည်းကောင်း၊ Gilāne rūpakāyakkhandhā မကျန်းမာသည်တို့ကို dukkhite ချမ်းသာကင်းပျောက် ကိုယ်ဆင်းရဲခြင်းသို့ ရောက်ရှိနေသည်တို့ကို disvā သိမြင်တွေ့ရှိတော်မူသည်ဖြစ်၍ tattha ခုနှစ်ပါးကုန်သော ပုဗ္ဗေ ဖူးသမျှတရားတို့ကို desī ဟောကြားပြသ ဆိုဆုံးမတော်မူခဲ့လေသည်။ Tesaṃ ထိုရှင်မဟာမောဂလ္လန် ရှင်မဟာကဿပ ကိုယ်တော်မြတ်ကြီးတို့သည် taṃ ထိုသို့ဟောကြားဖူးသမျှတရားကို abhinanditvā နှစ်သက်ကြည်ဖြူ အလွန်ဝမ်းမြောက်တော်မူကြကုန်သောကြောင့် rogā စွဲကပ်ခြင်း anāyogā မှ mucciṃsu ကင်းလွတ်ထွတ်မြောက်တော်မူခဲ့ကြလေကုန်၏။ Etena tissāvuccena ujjhimangala ဤသစ္စာစကားကို ပြောဆိုရခြင်းကြောင့် te tumhākaṃ သင် dehaṃ ပရိသတ်အပေါင်း သူတော်ကောင်းတို့အား sabbadassi ယိုညင်ပါ ဘယ်ခါမပြတ် အခပ်ခပ်သိမ်း sotthī ရောဂါလွတ်ကင်း ချမ်းသာအေးမြခြင်းသည် hotu မုချမသွေ ဖြစ်ပါစေတည်း။ Ekadā dhammarājāpi Gelaññenābhipīḷito Cundattherena taññeva bhaṇāpetvāna sādaraṃ sammoditvāna ābādhā tamhā vuṭṭhāsi ṭhānaso. Etena tissāvuccena sotthi te hotu sabbadā. Ekadā အခါတစ်ပါး၌ dhammarājāpi တရားမင်းကြီးဖြစ်တော်မူသော ရှင်တော်မြတ်ဘုရားသည် Gelaññenābhi မသန်ကြင်နာခံသော အနာရောဂါမျိုးသည် abhipīḷito ပြင်းစွာစွဲကပ် လွန်စွာနှိပ်စက်အပ်သည်ဖြစ်၍ Cundattherena သုန္ဒအမည်ရှိသော ထေရသာဝကကို taññeva ထိုကျေးဇူးဂုဏ်ကြီးမားသည့် ဖူးသမျှတရားကို ပင်လျှင် sādaraṃ ရိုသေလေးမြတ်စွာ ပဏာပိတွာန သာယာအေးကျူး ရွတ်ဖတ်တော်မူစေ၍ sammoditvāna နှစ်သက်ကြည်ဖြူ အလွန်ဝမ်းမြောက်တော်မူလေသောကြောင့် ṭhānaso နှစ်သက်ရွှင်မြဝမ်းမြောက်တော်မူသော ထိုခဏ၌ tamhā ābādhā စွဲကပ်ခြင်းနာ ထိုအနာရောဂါမှ vuṭṭhāsi ထမြောက်ကင်းကွာ ငြိမ်းအေးချမ်းသာတော်မူခဲ့ဖူးလေမည်။ Etena tissāvuccena ujjhimangala ဤသစ္စာစကားကို ပြောဆိုရခြင်းကြောင့် te tumhākaṃ သင် dehaṃ ပရိသတ်အပေါင်း သူတော်ကောင်းတို့အား sabbadā ယိုညင်ပါ ဘယ်ခါမပြတ် အခပ်ခပ်သိမ်း sotthī ရောဂါလွတ်ကင်း ချမ်းသာအေးမြခြင်းသည် hotu မုချမသွေ ဖြစ်ပါစေတည်း။ Pahīnā tesaṃ ābādhā tiṇṇannampi mahesinaṃ maggāhatakilesā va pattānuppattidhammataṃ etena tissāvuccena sotthi te hotu sabbadā. Pahīnā အရိယာမဲ့တရားသည် ပယ်ရှားဖျက်ဆီးအပ်ကုန်သော kilesā မကောင်းညစ်ထေး ကိလေသာမျိုလှဲတို့သည် anuppаттidhammataṃ နောက်ထပ်တစ်ဖန် အသစ်ဖြစ်ပေါ်ခြင်း အလျှင်မရှိသည့်အဖြစ်သို့ pattat ဤဝရောက်ရှိကြလေကုန်သကဲ့သို့ evaṃ ဤအတူ tiṇṇannampi မြတ်စွာဘုရားသခင် ရှင်မဟာမောဂလ္လန် ရှင်မဟာကဿပတည်းဟူသော သုံးပါးလီဖြစ်ကုန်သော mahesinaṃ သီလခန္ဓာ သမာဓိခန္ဓာ ပညာခန္ဓာ ဝိမုတ္တိခန္ဓာ ဝိမုတ္တိဉာဏဒဿနခန္ဓာတည်းဟူသော ဂုဏ်ကျေးဇူးအထူးတို့ကို ဆည်းပူးရှာမှီ လေ့ကျက်တော်မူကြပြီးကုန်သော ပုဂ္ဂိုလ်မြတ်ကြီးတို့၏ pahīnā ဖူးသမျှတရား၏ အစွမ်းဖြင့် ပယ်ရှားဖျက်ဆီးအပ်ကုန်သော tesaṃ ābādhā ထိုအနာရောဂါတို့သည်လည်း anuppаттidhammataṃ နောက်ထပ်တစ်ဖန် အသစ်ဖြစ်ပေါ်ခြင်း အလျှင်မရှိသည့်အဖြစ်သို့ pattat ရောက်ရှိတော်မူခဲ့ကြလေကုန်မည်။ Etena tissāvuccena ujjhimangala ဤသစ္စာစကားကို ပြောဆိုရခြင်းကြောင့် te tumhākaṃ သင် dehaṃ ပရိသတ်အပေါင်း သူတော်ကောင်းတို့အား sabbadā ယိုညင်ပါ ဘယ်ခါမပြတ် အခပ်ခပ်သိမ်း sotthī ရောဂါလွတ်ကင်း ချမ်းသာအေးမြခြင်းသည် hotu မုချမသွေ ဖြစ်ပါစေတည်း။ ကဲ ဘုဇင်ကသုတ္တံကတော့ ဒီမှာပဲ ပြီးဆုံးပြီဖြစ်ပါတယ်နော်။ ဒီဘုဇင်မြတ်တရားတွေ မိမိတို့လည်း မြတ်စွာဘုရား ရှင်မဟာမောဂလ္လန် ရှင်မဟာကဿပ ကိုယ်တော်မြတ်ကြီးတို့ကဲ့သို့ မိမိတို့ရဲ့ ရုပ်နာမ်သဏ္ဌာန်အစဉ်မှာ ကင်းကွာတည်ရှိလာစေချင်ကြတယ်ဆိုရင် ဘာလုပ်မလဲ။ ပွားများဖို့အတွက် နားထောင်ရုံသက်သက်နဲ့တော့ မရနိုင်ဘူး။ ပွားများတဲ့အချိန်ခါမှာ ဘုဇင်တရားခုနှစ်ပါးကို ပွားများတာနဲ့ မဂ္ဂင်ရှစ်ပါး ပွားများတာ အတူတူပါပဲနော်။ ဦးတည်ချက် ချိန်ကလေးတွေ အတူတူပဲဖြစ်တယ်။ သို့သော် သတ္တဝါတွေရဲ့ အဇ္ဈာတယဓာတ်ခံလိုက်ပြီးတော့ မြတ်စွာဘုရားက နည်းမျိုးမျိုးဖြင့် ခြေချွတ်တော်မူခြင်းပဲ ဖြစ်ပါတယ်။ အဲ့ဒီတော့ နံပါတ် 1 က သီလကို ဖြူစင်အောင် စောင့်ထိန်းပါ။ Oṭṭhāsam ငါးပါးသီလနော်။ ငါးပါးသီလ ဖြူစင်ပြီးလို့ရှိရင် သမာဓိသမ္ဗောဇ္ဈင်ကို စတင်ထူထောင်ပါ။ သမာဓိသမ္ဗောဇ္ဈင်ကို ထူထောင်တဲ့အပိုင်းမှာ သမထကမ္မဋ္ဌာန်း 40 ရှိတော့ မိမိတို့နှစ်ခြိုက်တဲ့ကမ္မဋ္ဌာန်းဖြင့် သမာဓိထူထောင်ခွင့်ရှိပါတယ်နော်။ သို့သော် ဆရာသမားနဲ့ဝေးကွာနေမယ်ဆိုရင်တော့ ဘုန်းကြီးအကြံပေးချင်တာကတော့ အာနာပါနကမ္မဋ္ဌာန်းက နည်းနည်းလေးတော့ စိတ်ချရတယ်။ စိတ်ချရတယ်ဆိုတာက အန္တရာယ်ကင်းတယ်လို့ ဆိုလိုတာပါ။ ဓာတ်ကမ္မဋ္ဌာန်းတို့ဘာတို့ကတော့ ဆရာသမားနဲ့နီးကပ်မှကောင်းတယ်။ အကယ်၍ဝေးကွာနေခဲ့ရင် ဓာတ်ကလွန်ကဲသွားရင် အဲ့ဒီမှာနည်းနည်းလေးပြဿနာပေါ်တတ်ပါတယ်နော်။ ဒါကြောင့် အာနာပါနနဲ့အားထုတ်တဲ့အခါမှာ အာနာပါနကမ္မဋ္ဌာန်းကတော့ အားလုံးကြားဖူးတဲ့အတိုင်း နံပါတ် 1 ဝင်လေထွက်လေရဲ့အရှည်ကိုသိအောင် ကြိုးစားအားထုတ်ခြင်း။ နံပါတ် 2 ဝင်လေထွက်လေရဲ့အတိုကိုသိအောင် ကြိုးစားအားထုတ်ခြင်း။ နံပါတ် 3 ဝင်လေထွက်လေ အစအလယ်အဆုံး အကုန်လုံးကို ထင်ထင်ရှားရှားသိအောင် ကြိုးစားအားထုတ်ခြင်း။ နံပါတ် 4 ဝင်လေထွက်လေကို ငြိမ်အောင် ငြိမ်းအောင်ကျင့်ခြင်းဆိုပြီး လေးဆင့်ရှိပါတယ်။ ရှည်တယ်ဆိုတာက အသက်ရှူနှေးတာကို ဆိုလိုတယ်။ တိုတယ်ဆိုတာက အသက်ရှူမြန်တာကို ဆိုလိုပါတယ်။ အသက်ရှူနှေးအောင်လည်း သက်သက်မကြိုးစားနဲ့၊ အသက်ရှူမြန်အောင်လည်း သက်သက်မကြိုးစားနဲ့၊ သဘာဝအတိုင်းသာရှူပါ။ အဲဒီလိုရှူလိုက်တဲ့အခါမှာ ဝင်လေထွက်လေကို နှာသည်းပြားနဲ့ အထက်နှုတ်ခမ်းရဲ့ကြား ထင်ရှားတဲ့တနေရာက စောင့်ပြီးတော့ ဝင်ရင်ဝင်လေလို့မှတ်မယ်၊ ထွက်ရင်ထွက်လေလို့မှတ်နေပါ။ မှတ်ရုံနဲ့ ဝင်လေထွက်လေအာရုံမှာ ဘာဝနာစိတ်က ငြိမ်ဝပ်စွာကပ်ပြီး တည်သွားရင်တော့ ပြီးတာပဲနော်။ မတည်ရင်တော့ ရေတွက်တဲ့ဂဏနာနည်း အကူအညီကိုယူဖို့ အထက်ကရာမြတ်ကတော့ အကြံပေးထားပါတယ်။ ဒီတော့ ဝင်ရင်ဝင်လေလို့မှတ်မယ်၊ ထွက်ရင်ထွက်လေလို့မှတ်မယ်၊ ပြီးတော့ တစ်လို့ရေတွက်မယ်။ ဝင်လေထွက်လေ တစ်၊ ဝင်လေထွက်လေ နှစ်၊ ဝင်လေထွက်လေ သုံး၊ လေး၊ ငါး၊ ခြောက်၊ ခုနစ်၊ ရှစ်လောက်အထိ ရေတွက်ကြည့်။ အဲဒီလိုရေတွက်တဲ့အပိုင်းမှာ တစ်က ရှစ်အတွင်းတော့ ငါ့စိတ်ဘယ်မှမထွက်စေရလို့ စိတ်ကိုခပ်တင်းတင်းလေးထားပြီး ရေတွက်ပါ။ ကြာရင်တော့ စက္ကန့်ပိုင်းလောက် သို့မဟုတ် မိနစ်ပိုင်းလောက်ဖြစ်ဖြစ် ငြိမ်တတ်ပါတယ်။ ဒါဟာ ကောင်းသောအောင်မြင်မှုပဲ။ အဲဒီသမာဓိကို အနည်းဆုံး နာရီဝက်လောက်ရအောင် ဆက်လက်လေ့ကျင့်ပေးရတယ်။ နာရီဝက်လောက်ရပြီဆိုရင် ဝင်လေထွက်လေအပေါ်မှာ ရေတွက်တဲ့နည်းကို လွှတ်လိုက်။ မရေတွက်ဘဲနဲ့ ဝင်လေထွက်လေမှာ စိုက်ပြီး စိတ်ကလေးနဲ့ရှုကြည့်။ ဝင်ရင်ဝင်လေလို့မှတ်ချင်လည်းမှတ်၊ ထွက်ရင်ထွက်လေလို့မှတ်ချင်လည်းမှတ်။ မမှတ်ဘဲနဲ့ စိုက်ကြည့်မယ်ဆိုလည်းရတယ်။ အဲဒီစိတ်က ဝင်လေထွက်လေမှာ ငြိမ်ဝပ်စွာကပ်တည်သွားပြီ၊ 1 နာရီ 2 နာရီလောက်တည်ပြီဆိုရင်တော့ အဲဒီလေလေးရဲ့အရောင်လေးကို စတွေ့ပါတယ်။ ဆိုလိုတာကတော့ ဝင်လေထွက်လေဆိုတာက ရုပ်ကလာပ်တွေရဲ့အပေါင်းစုပဲ။ ကလာပ်တိုင်း ကလာပ်တိုင်းမှာ ဓာတ်ခွဲကြည့်ရင် ပထဝီ အာပေါ တေဇော ဝါယော အဆင်း နံ အရသာ ဩဇာဆိုပြီး သဘောတရားရှစ်ခုရှိတော့ အဲဒီအဆင်းခေါ်တဲ့အရောင်အဆင်းလေး အပေါင်းအစုအတုံးလိုက်ခံလိုက် သွားတွေ့တာပဲ။ အများစုကတော့ မီးခိုးရောင်လေးတွေ့တတ်ပါတယ်။ တခြားအရောင်လေးလည်းတွေ့တယ်။ သို့သော် အရောင်ကိုနှလုံးမသွင်းပါနဲ့၊ တွေ့တဲ့အရောင်ကို နိမိတ်လို့သာမှတ်ထားလိုက်နော်။ အဲဒီနိမိတ်က ရှည်ချင်လည်းရှည်တယ်၊ တိုချင်လည်းတိုတယ်၊ လိုက်မကြည့်နဲ့။ နှာသည်းပြားနဲ့ အထက်နှုတ်ခမ်းကြားကနေ စိတ်ကိုဘယ်မှမရွှေ့နဲ့။ အဲဒီနိမိတ်မှာ ဘာဝနာစိတ်ကို ငြိမ်ဝပ်စွာကပ်ပြီး တည်အောင်ကြိုးစားနိုင်လို့ နိမိတ်မှာစိတ်ကကပ်နေရင် ဝင်လေထွက်လေကို ပြန်ပြန်မကြည့်နဲ့။ နိမိတ်မှာသာ စိတ်ကိုငြိမ်အောင်ကပ်ထား။ ကပ်ထားလိုက်ရင် သမာဓိက တဖြည်းဖြည်းတိုးတက်လာပြီဆိုရင်တော့ အဲဒီဝါဂွမ်းဆိုင်လို ဖြူသွားတတ်တယ်။ ဖြူသွားတဲ့နိမိတ်ကလေးမှာ ဘာဝနာစိတ်ကို ငြိမ်ဝပ်စွာကပ်ပြီး တည်အောင်ကြိုးစားလိုက်ခဲ့ရင်တော့ သော့ရှုကြယ်သောကြာကြယ်ကဲ့သို့ ကြည်လင်တောက်ပသွားပါတယ်နော်။ ကြည်လင်တောက်ပနေတဲ့ ဒီနိမိတ်ကို ပဋိပါကနိမိတ်လို့ခေါ်တယ်။ အဲဒီပဋိပါကနိမိတ်မှာ ဘာဝနာစိတ်ကို ငြိမ်ဝပ်စွာကပ်ပြီး တည်အောင်ကြိုးစားနိုင်ခဲ့ရင်တော့ နိမိတ်ထဲမှာ စိတ်ကနစ်ပြီးတော့ ငြိမ်ဝပ်ပြီးတည်သွားတယ်။ ဘာမှအသံလည်းမကြားတော့ဘူး၊ စိတ်လည်းဘယ်မှမထွက်တော့ဘူး။ အဲဒီအပိုင်းမျိုးကို ရည်ရွယ်ပြီးတော့ လယ်တီတော်ဘုရားက စိုက်စိုက်စူးစူး အထူးမြဲမြံ ရှုအားသန် ဈာန်ဟုခေါ်သရာ ဆိုပြီးတော့ ဒီလိုလင်္ကာလေးနဲ့ သူကဆုံးမထားတယ်နော်။ အာရုံတစ်ခုအပေါ်မှာ စူးစူးစိုက်စိုက်နဲ့ မြဲမြဲမြံမြံ ခိုင်ခိုင်ခံ့ခံ့ ရှုတတ်တဲ့သဘောကိုပဲ ဈာန်လို့ခေါ်တာပါနော်။ ဝိတက် ဝိစာရ ပီတိ သုခ ဧကဂတ ခေါ်တဲ့ ဈာန်အင်္ဂါ ငါးပါးတို့ရဲ့အပေါင်းစုပဲ။ ဒါစိတ်ဓာတ်ရဲ့စွမ်းအားလေးတွေပါနော်။ စိတ်ဓာတ်က လေ့ကျင့်ပေးမယ်ဆိုရင် ဒီလိုစွမ်းအင်တွေ ပေါ်လာပါတယ်။ ဒီကြည်လင်တောက်ပနေတဲ့နိမိတ်ထဲမှာ ဘာဝနာစိတ်က နစ်မြုပ်ပြီး ငြိမ်ဝပ်သွားပြီဆိုလို့ရှိရင် ခန္ဓာကိုယ်ရဲ့ဝန်းကျင်ပတ်ချာမှာ အလင်းရောင်တွေက ပျံ့နှံ့နေတတ်ပါတယ်။ ဒါစိတ်ဓာတ်ရဲ့စွမ်းအားပဲ။ စိတ်ဓာတ်က အခုလိုမလေ့ကျင့်ခဲ့ဘဲနဲ့ထားခဲ့လို့ ရာဂ ဒေါသ မောဟစတဲ့ ကိလေသာအညစ်အကြေးတွေ ဒေါ်ထဲမှာပဲ ထူပြောပြီးနေမယ်ဆိုရင်တော့ စိတ်ဓာတ်က အလင်းရောင်ထွက်ပါ့မလား။ မထွက်ပါဘူးနော်။ ဒါ ရာဂ ဒေါသ မောဟတွေထဲက အဖြစ် ကင်းဝေးသွားတဲ့အချိန်ခါမှာ စိတ်ဓာတ်က ဖြူစင်သန့်ရှင်းတဲ့အတွက် အလင်းရောင်တွေ ထွက်လာတယ်။ စိတ်ဓာတ်ရဲ့ စွမ်းအားပဲ။ အဲ့ဒီအလင်းရောင်က အကယ်၍များ စတုတ္ထဈာန်လောက်အထိ ပေါက်ရောက်ခဲ့မယ်ဆိုလို့ရှိရင်တော့ ပရိသုဒ္ဓ ပရိရောဓာတ ဆိုပြီး ဘုရားရှင်က ချီးမွမ်းထားပါတယ်။ ပြိုးပြိုးပြက် အရောင်တလက်လက်တွေ ထွက်ပေါ်လာတယ်။ အဲ့ဒီထွက်လာတဲ့ ဒီအလင်းရောင်အကူအညီဖြင့် ပထဝီဓာတ်၊ အာပေါဓာတ်၊ တေဇောဓာတ်၊ ဝါယောဓာတ်ခေါ်တဲ့ ဓာတ်လေးပါး ဓာတ်ကမ္မဋ္ဌာန်းကို စနစ်တကျ အားထုတ်တတ်ခဲ့ရင်တော့ ဘုန်းကြီးတို့ ခုနက ဘုန်းကြီးပြောခဲ့တဲ့အတိုင်း ကလပ်ကလေးတွေမြင်မယ်၊ ကလပ်တွေ ဓာတ်ခွဲ ရုပ်ပရမတ်သိမှာ။ ဒါက စည်းကမ်းတစ်ခု။ ရုပ်တရားကို သိချင်ရင် ဓာတ်ကမ္မဋ္ဌာန်းကို အားထုတ်ရတယ်။ ဘုရား ရုပ်တရားကိုတော့ သိချင်တယ်၊ ဓာတ်ကမ္မဋ္ဌာန်း အားမထုတ်တော့ ဘုရားဟောတဲ့ရုပ်က မသိပြန်ဘူး။ ကိုယ်က စနစ်ကို မလိုက်နာတာပါနော်။ အဲ့တော့ ဒီရုပ်တရားတွေကို သိပြီးမှ နာမ်ကို ပြောင်းအားထုတ်။ ကိုယ်က ရုပ်တရားလည်း မသိသေးဘူး၊ နာမ်ကို ပြောင်းပြီး အားထုတ်လိုက်တော့ ဘုရားဟောတဲ့ နာမ်တရားက မသိပြန်၊ မသိတော့ ဘာလဲ။ မျက်စိတစ်မှိတ် လျှပ်တစ်ပြက်အတွင်း ကုဋေ 1 သိန်းမက ဖြစ်ပြီး ပျက်နေတဲ့ ဒီနာမ်တရားတွေ ဘယ်လောက်ရှုမလဲဆို ကုဋေ 1 သိန်းနဲ့ ကိုင်ပေါက်လိုက်တော့ ဘုရားဟောတဲ့ နာမ်တရား မသိတဲ့အဆင့် ရောက်သွားတယ်။ ရုပ်တရားကို ရှုပြီးမှ နာမ်တရားကို ရှုရမယ်ဆိုတဲ့ စည်းကမ်းက ဘုရားရှင်လည်း ဟောထားပါတယ်နော်။ ဆိုလိုတာက ဒကာကြီးတွေ မဟာသတိပဋ္ဌာန်သုတ်ကို လေ့လာကြည့်ရင် ကာယာနုပဿနာ သတိပဋ္ဌာန် ဟောပြီးမှ ဘုရားက ဝေဒနာနုပဿနာ သို့မဟုတ် စိတ္တာနုပဿနာခေါ်တဲ့ နာမ်ကမ္မဋ္ဌာန်းတွေ ဆက်ဟောတာ။ ဟောစဉ်ကို ကြည့်လိုက်တော့ ရုပ်ကို ပထမ ရှုခိုင်းထားတယ်။ ပြီးတော့မှ ဝေဒနာ စိတ်ဆိုတဲ့ နာမ်ကမ္မဋ္ဌာန်းတွေ ရှုတယ်၊ ဓမ္မဆိုတဲ့ ဓမ္မသဘောတရားတွေ ဆက်ရှုတယ်။ အဲ့ဒီစည်းကမ်းလေးတွေ လိုက်နာပြီးတော့ ရှုမယ်ဆိုရင်တော့ နာမ်တရားတွေလည်း ရှုတတ်ပါတယ်။ အဲ့ဒီတော့ အဇ္ဈတ္တမှာ ရုပ်တွေ နာမ်တွေကို စနစ်တကျ ရှုတတ်တဲ့ပုဂ္ဂိုလ်က ရှေ့တစ်ဆင့်တက် ဘာလုပ်ရမလဲ။ မဟာသတိပဋ္ဌာန်သုတ်တံမှာ ဘုရားက ဟောထားပါတယ်နော်။ Iti ajjhattaṃ vā kāye kāyānupassī viharati, bahiddhā vā kāye kāyānupassī viharati, ajjhattabahiddhā vā kāye kāyānupassī viharati ဆိုပြီး ဒီလိုဟောထားတယ်။ အဇ္ဈတ္တမှာလည်း ကာယကို အဖန်ဖန်ထပ်ထပ်ရှုဖို့၊ ဘိဒ္ဓမှာလည်း ကာယကို အဖန်ဖန်ထပ်ထပ်ရှုဖို့၊ အဇ္ဈတ္တဘိဒ္ဓ နှစ်မျိုးလုံးမှာလည်း ကာယကို အဖန်ဖန်ထပ်ထပ်ရှုဖို့ ဟောထားတယ်။ အဲ့ဒီကာယဆိုတာ ဘာကာယလဲလို့ မေးစရာရှိတဲ့အတွက် ရှင်သာရိပုတ္တရာ ကိုယ်တော်မြတ်ကြီးက သူ့ရဲ့ ပဋိသန္ဓေမဂ္ဂပါဠိတော်မှာ ကာယအရာက ရူပကာယ ရုပ်တရားအပေါင်းအစု၊ နာမကာယ နာမ်တရားအပေါင်းစုကို ဆိုလိုတယ်ဆိုပြီးတော့ ရှင်းထားပါတယ်။ ဒကာကြီးတွေ ရှင်သာရိပုတ္တရာကြီးကို ယုံကြည်ဖို့ မကောင်းဘူးလား။ သူက လက်တွေ့ပါ၊ သူကိုယ်တိုင်လည်း ရဟန္တာဖြစ်ပြီးပြီ၊ သူကိုယ်တိုင်လည်း ဘုရားရှင်ရဲ့ အဓိပ္ပာယ်တွေကို ဟောလိုတဲ့ အဓိပ္ပာယ်ကို နားလည်လို့ သူက ရှင်းထားတာနော်။ အဲ့ဒီလို ကျမ်းဂန်တွေကို ဘုန်းကြီးတို့ဘက်က လက်ခံဖို့လိုတယ်နော်။ အဲ့ဒီတော့ ရုပ်တရားအပေါင်းစု၊ နာမ်တရားအပေါင်းအစုတွေကို ဆိုလိုတဲ့အကြောင်းကို ဘာကြောင့်ပြောရတာလဲ။ ရှင်သာရိပုတ္တရာ အကြောင်းရှိပါတယ်နော်။ Sabbaṃ bhikkhave anabhijānaṃ aparijhānaṃ avirājaṃ appasāhaṃ appabhāvo dukkhakkheyyāya. ဒါ သံယုတ်ပါဠိတော်မှာ သလရဏဝဂ္ဂ သံယုတ်ပါဠိတော်မှာ အပရိဇာရဏသုတ်တံ နှစ်ခုလာပါတယ်။ ပထမ အပရိဇာရဏသုတ်တံ၊ ဒုတိယ အပရိဇာရဏသုတ်တံဆိုပြီး သုတ်တံနှစ်ခုလာတယ်။ အဲ့ဒီသုတ်တံတွေမှာ ဘုရားက ဘာဟောလဲ။ အလုံးစုံသော ဒီခန္ဓာငါးပါး ရုပ်တရား နာမ်တရားတွေကို ညာဏပရိညာ၊ ဂိရဏပရိညာ၊ ပဟာနပရိညာခေါ်တဲ့ ဝိပဿနာအဆင့်ဆင့်သော ဉာဏ်တို့ဖြင့် ဟုတ်သိမ်းမှန်စွာ ထိုးထွင်းမသိရင် သံသရာဝဋ္ဌဒုက္ခ ကုန်ရာဖြစ်တဲ့ နိဗ္ဗာန်ကို ဘယ်လိုမှ မရဘူး။ ဒါက ဘုရားအတိအကျ ဟောထားတယ်။ အဲ့ဒီဟောကြားချက် ဒေသနာတော်တွေကို ဦးထိပ်၍ ပန်ဆင်ပြီးတော့ အလုံးစုံသော ခန္ဓာငါးပါး ရုပ်တရား နာမ်တရားတွေကို သိအောင် ကြိုးစားအားထုတ်ရမှာ ဖြစ်တဲ့အတွက် ရှင်သာရိပုတ္တရာကလည်း ဒီနေရာမှာ ကာယအရ ရူပကာယ ရုပ်တရားအပေါင်းအစု၊ နာမကာယ နာမ်တရားအပေါင်းအစုတွေကို ဆိုလိုတယ်ဆိုပြီးတော့ ရှင်းထားပါတယ်နော်။ အဲ့ဒီရုပ်နဲ့နာမ်တွေကို အဇ္ဈတ္တဘိဒ္ဓ နှစ်ဌာနလုံးမှာ ရှုတတ်တဲ့ပုဂ္ဂိုလ်က နောက်တစ်ဆင့်တက်ပြီး ဘာလုပ်ရမလဲ။ ဒါ သတိပဋ္ဌာန်ကျင့်စဉ်မှာ ဒါ ပထမဆင့် ဝိပဿနာပိုင်း။ ဒုတိယဆင့်ကို ဘုရားရှင်က ဆက်ဟောတယ်။ Samudayadhammānupassī vā kāyasmiṃ viharati, vayadhammānupassī vā kāyasmiṃ viharati, samudayavayadhammānupassī vā kāyasmiṃ viharati. အဝိဇ္ဇာ တဏှာ ဥပါဒ သင်္ခါရ ကံဆိုတဲ့ အကြောင်းတရားတွေ ထင်ရှားဖြစ်ခြင်းကြောင့် အကျိုး ဝိညာဏ ရုပ် သာရဏ ဖဿ ဝေဒနာခေါ်တဲ့ အကျိုး ခန္ဓာငါးပါး ဒုက္ခသစ္စာတရားတွေ ထင်ရှားဖြစ်တာကို သိအောင်ရှုဖို့ခေါ်တယ်။ အဝိဇ္ဇာ တဏှာ ဥပါဒ သင်္ခါရ ကံဆိုတဲ့ အကြောင်း သမုဒယသစ္စာတရားတွေ ချုပ်ငြိမ်း၍သွားခြင်းကြောင့် ဝိညာဏ ရုပ် သာရဏ ဖဿ ဝေဒနာခေါ်တဲ့ အကျိုး ခန္ဓာငါးပါး ဒုက္ခသစ္စာတရားတွေ ချုပ်ငြိမ်းတာကိုလည်း သိအောင်ရှုဖို့ ဘုရားကဟောတယ်။ အကြောင်းအကျိုးနှစ်ရပ်လုံးတို့ရဲ့ အနိစ္စအကျင့်၊ ဒုက္ခအကျင့်၊ အနတ္တအကျင့်တွေကိုလည်း သိအောင်ရှုပါဆိုပြီး ဆက်ဟောထားတယ်။ နည်းနည်းပြန်စဉ်းစားနော်။ ခေတ်ကပြောတာက သတိပဋ္ဌာန်မှာ ဘုရားက ပစ္စုပ္ပန်တည့်တည့်သာဟောတာ၊ အတိတ်အနာဂတ်မဟုတ်ဘူး။ ဟော သူကခပ်တည်တည်ပဲ။ ခုဒီမှာကြည့် ဝိပဿနာဒုတိယဆင့် အကြောင်းသမုဒယသစ္စာတရားတွေ ထင်ရှားဖြစ်ခြင်းကြောင့် အကျိုးခန္ဓာငါးပါးဒုက္ခသစ္စာတရား ထင်ရှားဖြစ်ပုံကို သိအောင်ရှုရမယ်။ ခုနက ဘုန်းကြီးရှင်းပြီးပြီ။ ဒီဘဝမှာ ဒုက္ခသစ္စာက ခေါင်သုတ်အမိတ်ဗိုက်ထဲမှာ ကုလားရေကြည် တည်စကစဖြစ်ပြီ။ ဒီဒုက္ခသစ္စာ ဘယ်လိုကြောင့်ဖြစ်လဲ။ သမုဒယသစ္စာကြောင့်ဖြစ်တယ်။ ဒီသမုဒယသစ္စာဟာ ဒီဘက်ဘဝမှာ ဘယ်လိုမှ မရှိနိုင်ဘူး။ အတိတ်ကထူထောင်ခဲ့တဲ့ သမုဒယသစ္စာကြောင့်သာ ဒီဘဝမှာ ဒုက္ခသစ္စာက လာဖြစ်တယ်။ ဒီဘဝကတော့ သမုဒယသစ္စာတွေ မထူထောင်ဘူးလားဆိုတော့ ထူထောင်ပါတယ်။ ဒီဘဝထူထောင်တဲ့ သမုဒယသစ္စာက နောင်အနာဂတ်ဒုက္ခသစ္စာရဲ့ အကြောင်းတရားသက်သက်ပဲဖြစ်တယ်။ ဒီတော့ အတိတ်ကိုလှမ်းမယ်ဆိုရင် အတိတ်ကသမုဒယသစ္စာကြောင့် ဒီဘဝဒုက္ခသစ္စာဖြစ်တာ သိပါမလား။ မသိနိုင်ဘူး။ ရှုတာတောင် သိဖို့မလွယ်ပါဘူးနော်။ မရှုဘူးဆိုရင် သိဖို့လွယ်ပါမလား။ မလွယ်ဘူး။ ဒီဘဝထူထောင်တဲ့ သမုဒယသစ္စာကြောင့် နောင်အနာဂတ်ဒုက္ခသစ္စာဖြစ်မယ်ဆိုတာလဲ နောင်အနာဂတ်ကို လှမ်းရှုမှသာလျှင်သိမှာ။ အနာဂတ်လှမ်းမရှုတဲ့ပုဂ္ဂိုလ် သိပါမလား။ မသိနိုင်ဘူး။ သို့သော် အတိတ်အနာဂတ်ဆိုတဲ့စကားလုံး မသုံးပေမဲ့လို့ အကြောင်းသမုဒယသစ္စာတရားတွေ ထင်ရှားဖြစ်ခြင်းကြောင့် အကျိုးဒုက္ခသစ္စာတရား ထင်ရှားဖြစ်ပုံကို သိအောင်ရှုပါလို့ ဘုရားက အတိအကျ သတိပဋ္ဌာန်ကျင့်စဉ်မှာ ဟောထားပါတယ်နော်။ နောက်တစ်ခု ပိုဆိုးတာပြောဦးမယ်။ အကြောင်းသမုဒယသစ္စာတရားတွေ အကြွင်းအကျန်မရှိ ကုန်စင်အောင်ချုပ်ငြိမ်းခြင်းကြောင့် အကျိုးဒုက္ခသစ္စာတရားတွေ အကြွင်းအကျန်မရှိ ကုန်စင်အောင်ချုပ်ငြိမ်းတာကိုလည်း သိအောင်မြင်အောင်ရှုပါဆို ဆက်ဟောထားတယ်။ အကြောင်းသမုဒယသစ္စာတရားတွေက ဘုန်းကြီးပြောခဲ့ပြီးပြီ။ ဘာတွေလဲ။ အဝိဇ္ဇာ၊ တဏှာ၊ ဥပါဒံ၊ သင်္ခါရကံ။ အဝိဇ္ဇာ၊ တဏှာ၊ ဥပါဒံက တနည်းပြောရင်တော့ အဝိဇ္ဇာနဲ့တဏှာက ကိလေသာထဲမှာ ခေါင်းဆောင်နေတယ်။ ကိလေသာတွေ အကြွင်းအကျန်မရှိ ကုန်စင်အောင်ချုပ်ငြိမ်းတယ်။ ကိလေသာအာသဝတွေ ကုန်သွားတယ်။ ဘယ်ခါမှကုန်မလဲ။ ရဟန္တာဖြစ်မှ ကုန်မှာပဲ။ ခုကိုယ်က ရဟန္တာဖြစ်မလား။ မဖြစ်သေးဘူး။ ခုမှကိုယ်က ဝိပဿနာစရှုတယ်။ ဒီတော့ ရဟန္တာဖြစ်မဲ့အချိန်ဒီ ပစ္စုပ္ပန်လို့ ပြောလို့ရမလား။ မရဘူး။ အနာဂတ်ပဲ။ ဘယ်အနာဂတ်လဲလို့မေးရင်တော့ ဒီဘဝရဟန္တာဖြစ်မဲ့ပုဂ္ဂိုလ်အတွက် ဒီဘဝအနာဂတ်ပေါ့။ နောက်အနာဂတ်ဘဝတစ်ခုခုကျမှ ရဟန္တာဖြစ်မယ်ဆိုလို့ရှိရင်လည်း ထိုအနာဂတ်ဘဝတစ်ခုခုပဲ။ အဲ့ဒီအချိန်ခါမှာ အရဟတ္တမဂ်ရဲ့စွမ်းအားကြောင့် အဝိဇ္ဇာ၊ တဏှာ၊ ဥပါဒံ ဦးဆောင်နေတဲ့ကိလေသာတွေ အကုန်လုံးကုန်သွားတယ်။ ကိလေသာအာသဝတွေ ကုန်သွားတဲ့အတွက် ကိလေသာအစိုဓာတ် အစေ့ဓာတ်တို့ရဲ့ အထောက်အပံ့ကိုမရတဲ့အတွက် ရဟန္တာမဖြစ်မီ သံသရာတစ်လျှောက် ပစ္စုပ္ပန်ဘဝမှာရော သံသရာတစ်လျှောက်မှာရော ထူထောင်ခဲ့တဲ့ကံတွေဒီစွမ်းအင်ကုန်သွားတယ်။ နောက်ထပ်ဘဝသစ်ကို အကျိုးပေးနိုင်တဲ့စွမ်းအားတွေ ကုန်သွားတယ်။ နောက်ထပ်ဘဝသစ်ကို အကျိုးမပေးနိုင်တဲ့အတွက် ပရိနိဗ္ဗာန်သုတိလည်းရောက်တော့ ဒုက္ခသစ္စာခေါ်တဲ့ ခန္ဓာငါးပါး အကြွင်းအကျန်မရှိ ကုန်စင်အောင်ချုပ်သွားတယ်။ နောက်ထပ် ပရိနိဗ္ဗာန်သုတိရဲ့နောက်ဆွယ်မှာ ခန္ဓာငါးပါးအသစ်ထပ်မံဖြစ်မှုဆိုတာ လုံးလုံးမရှိတော့ဘူး။ အဲ့ဒီအကြွင်းအကျန်မရှိ အကြောင်းသမုဒယသစ္စာတရားတွေ အကြွင်းအကျန်မရှိ ကုန်စင်အောင်ချုပ်ငြိမ်းခြင်းကြောင့် အကျိုးခန္ဓာငါးပါးတို့လည်း အကြွင်းအကျန်မရှိ ကုန်စင်အောင်ချုပ်ငြိမ်းပုံကို သိအောင်ရှုပါဆိုပြီး သတိပဋ္ဌာန်ကျင့်စဉ်မှာ ဘုရားကထည့်ဟောထားတယ်။ အဲ့ဒါဟာ ဒကာကြီးတွေ ပစ္စုပ္ပန်တည့်တည့်နဲ့ ရနိုင်ပါမလား။ ဒါအနာဂတ်ရှုကွက်သက်သက်ပဲနော်။ ဒါသတိပဋ္ဌာန်တိုင်းမှာ ဘုရားဟောထားတာနော်။ ဒါကြောင့် ဒါတင်လောက်ဆိုတော့မကသေးဘူး။ အကြောင်းသမုဒယသစ္စာတရား၊ အကျိုးဒုက္ခသစ္စာတရားတို့ရဲ့ ဖြစ်ပြီးပျက်နေတဲ့ အနိစ္စသဘော၊ ဖြစ်ချင်းပျက်ချင်းဖြင့် အနှိပ်စက်ခံနေရတဲ့ ဒုက္ခသဘော၊ မပျက်စီးဘဲ အတည်အခိုင်အမာ အနှစ်သာရအားဖြင့် တည်တဲ့ အတ္တမဟုတ်တဲ့ အနတ္တသဘောတွေကိုလည်း မြင်အောင်ဆက်ရှုပါဆိုပြီး သတိပဋ္ဌာန်ထဲမှာဟောတယ်။ နောက်ထပ် သတိပဋ္ဌာန်တတိယဆင့် ဝိပဿနာပိုင်း၊ Atthi kāyo ceva panattha sati pasuppaṭiṭṭhā hoti yāvadeva ñāṇamattayā parittirimattayā. ကာယသက်သက်ပဲရှိတော့တယ်။ ရူပကာယ၊ နာမကာယ၊ ရုပ်တရားအပေါင်းအစု၊ နာမ်တရားအပေါင်းအစု သက်သက်ပဲရှိတော့တယ်။ ဘာမှမရှိတော့ဘူး။ အဲ့ဒီလိုသိအောင်ရှုပါ။ အဲ့ဒါက ဘယ်အဆင့်လဲလို့မေးတော့ ဘင်္ဂဉာဏ်ကနေစပြီး အထက်ပိုင်းဝိပဿနာဉာဏ်အားလုံးကို ဆိုလိုပါတယ်။ ခုနက ဘုန်းကြီးပြောခဲ့တဲ့အတိုင်းပဲ ယောဂီပုဂ္ဂိုလ်က ရုပ်တရားနာမ်တရားတွေရဲ့ ဖြစ်မှုပျက်မှုကိုကြည့်ပြီးတော့ အနိစ္စဒုက္ခအနတ္တ လက္ခဏာရင်းသုံးသပ်ခြင်းဖြင့် တူတူညီဝိပဿနာရှုလာလိုက်တာ နောက်ဆုံးဝိပဿနာဉာဏ်တွေက တော်တော်ရင့်ကျက်လာပြီဆိုရင် အဖြစ်ကိုမကြည့်တော့ဘဲ အပျက်သက်သက်ကြည့်ပြီ။ အပျက်သက်သက်ကြည့်လိုက်တဲ့အချိန်ခါမှာ ထိုယောဂီပုဂ္ဂိုလ်က အဖြစ်ကိုမမြင်တော့ဘဲ အပျက်သက်သက်ပဲမြင်တယ်။ ဝိပဿနာဉာဏ်တွေကလည်း ရင့်ကျက်လာလို့ ထက်မြက်လာပြီဆိုလို့ရှိရင် ရုပ်ကလပ်တောင် မတွေ့တော့ဘူး၊ သဘောသက်သက်ပဲ တွေ့တော့တယ်။ အဲ့ဒီသဘောသက်သက်က ဒီနေ့ သိပ္ပံကပေါ့လေ၊ ဒကာတယောက်ကတော့ ဘုန်းကြီးလျှောက်ဖူးပါတယ်။ မကြာခင် သုံးလေးလလောက်က သိပ္ပံဆရာတွေကတော့ ရှာဖွေတွေ့ရှိသွားပြီလို့ သူတို့ကပြောတယ်။ ဘယ်လိုရှာဖွေတွေ့ရှိတယ်ဆိုတော့ ဘုန်းကြီးတော့ သိပ်နားမလည်ပါဘူး။ ဆိုလိုတာက ရှေ့တုန်းက သူတို့က အနုမြူခေါ်တဲ့ atom ကို အသေးဆုံးအဖွဲ့အစည်းအဖြစ် လက်ခံခဲ့တယ်။ ခုတော့ ဒီ atom ကို ထပ်ပြီး ဓာတ်ခွဲလို့ရတော့ ဘာကျန်လဲလို့မေးရင် space ပေါ့။ လဟာပြင်သဘောသက်သက်ပဲ ကျန်တော့တယ်ဆိုတာကို သူတို့သိပ္ပံက ရှာဖွေတွေ့ရှိတယ်။ အခု ဒီဘင်္ဂဉာဏ်က အဲ့ဒီသဘောပဲ။ အကောင်အထည်ဆိုတာ ဘာမှမရှိတော့ဘူး၊ ကလပ်တောင်မှ မရှိတော့ဘူး။ သဝိဂ္ဂဟခေါ်တဲ့ သန္တာန်ဒြပ်တွေ လုံးလုံးပျောက်သွားတယ်။ သဘောလေးသက်သက်ပဲ ကျန်တယ်။ အဲ့ဒီသဘောသက်သက်ပဲ ကျန်လိုက်တဲ့အချိန်ခါကျတော့မှ ဘာဖြစ်လဲ။ ရူပကာယ ရုပ်တရားအစုအပုံသက်သက်ပဲရှိတယ်။ နာမကာယ နာမ်တရားအစုအပုံသက်သက်ပဲ ရှိတော့တယ်။ အကောင်အထည်ဆိုတာ ဘာမှမရှိတော့ဘူး။ သဝိဂ္ဂခေါ်တဲ့ ယောက်ျားမိန်းမလို့ သိလောက်တဲ့အမှတ်အသားတွေ ဘာမှမရှိတော့ဘူး။ သဘောလေးသက်သက်ပဲ ကျန်တော့တယ်။ နောက်ဆုံး အဲ့ဒီအဆင့်အထိ ရောက်အောင်ပွားပါ။ ပွားပြီးရင်တော့ ဘာဖြစ်မလဲ။ နောက် စတုတ္ထအဆင့်မှာ Aniṭṭhito ca viharati, na ca kiñci loke upādiyati. တဏှာမာနဒိဋ္ဌိတို့ဖြင့် ဒီခန္ဓာငါးပါး ဥပါဒါန်နဲ့ ခန္ဓာငါးပါးအပေါ်မှာ ငါပဲ ငါ့ဟာပဲလို့ စွဲလမ်းယုံကြည်နေတဲ့ အစွဲတွေအားလုံး ပျောက်သွားမယ်။ အစွဲမရှိတော့ဘဲနဲ့ နေနိုင်မယ်။ ဘယ်ခါမှလဲ။ ခုနက အရဟတ္တမဂ် အရဟတ္တဖိုလ် ဆိုက်သည့်အထိ ဘွဲ့စဉ်တရားခုနစ်ပါးကို စနစ်တကျ ပွားများပြီးတဲ့အတွက်၊ အဲဒီလိုပွားများပြီးတဲ့ ပုဂ္ဂိုလ်ရဲ့ သန္တာန်မှာ တဏှာစွဲ၊ မာနစွဲ၊ ဒိဋ္ဌိစွဲ အစရှိတဲ့ အစွဲအမျိုးမျိုးတွေ အကုန်လုံး ကျွတ်ပြီးတော့ အရဟတ္တမဂ် အရဟတ္တဖိုလ် ဆိုက်ရောက်သွားပါလိမ့်မယ် ဆိုပြီးတော့ သတိပဋ္ဌာန်တိုင်းမှာ ဟောထားပါတယ်နော်။ ဒါကြောင့် ဒကာကြီးတွေ ဒကာမကြီးတွေလည်း ဘုရားဟောဒေသနာတော်တွေကို ယုံယုံကြည်ကြည်နဲ့ ဥထိပ်ရွက်ပန်ဆင်ပြီးတော့ အခုမိမိတို့က သမာဓိအဆင့် မအောင်မြင်သေးရင်တော့ သမာဓိလောက်နဲ့ပဲ ထူထောင်ပြီးတော့ ဘွဲ့စဉ်တရားခုနစ်ပါးကို ပြည့်စုံအောင် ကျင့်ကြံကြိုးကုပ် ပွားများအားထုတ်ကြပါလို့ တိုက်တွန်းရင်းဖြင့် ဒီညတရားသိမ်းကြအောင်နော်။ Hitvā kāmehi pabhājayanto, santo gambhīrasaññagā, te tummepyanuddaggahā pabbajitā suvesalā. သံတော်ဘုရား အလျားပစ္စေကနှင့် အရိယာနွယ်လောင်း ဟိုတို့ရှေ့က သူတော်ကောင်းတို့သည် gambhīrasaññagā နက်နဲသည့် ဓာတ်သဘောတွေကို နက်နဲစွာ ကြံဆင်း အကြံကောင်းဝင်တော်မူကြကုန်သည်ဖြစ်၍ kāmehi ရှေ့ကပြုဖန်ကုသိုလ်ကံတို့ စီမံထောက်မ လက်ရောက်ရာသားများလှ ဇနီးသည်ကြီးကြီးငယ်နှင့် နှီးနွယ်လျော်ယူ ကိုယ်တော်တို့ပိုင်သာသည့် ကာမဝတ္ထုအစုစုတို့ကို hitvā ငါတို့ပိုင်ကြ ဤကာမတရားတို့သည် အများနှင့် ဒီကဝန်ချမ်း ယန္တိကမြောင်များ တကယ်ကို ကြောက်လန့်ဖွယ်နေပါတကားဟု ကြောက်အားတော်ဉာဏ်ကြွယ် လွတ်လွတ်ကြီး စွန့်ပယ်တော်မူကြကုန်သည်ဖြစ်၍ pabbajitā karāvā sambādhā ဟု ကိစ္စများမြောင်း လူတို့ဘောင်ဝတ်နှောင်းကို လွတ်အောင်ကြုံလျက် ရုန်းကန်ထွက်၍ နှစ်သက်ရွှင်လန်း ရှင်ရဟန်းပြု၍ တောထွက်တော်မူကြလေကုန်ပြီ။ Tumhepi မြတ်နှင့် ခမတအတရားဟု ဆန္ဒကင်းအောင် သင်သူတော်ကောင်းတို့သည်လည်းပဲ pabbajitā ဝတ္ထုကာမဟူသမျှမှ မရအရာကြုံလျက် ရုန်းကန်ထွက်ကြကုန်သည်ဖြစ်၍ suvesalā သမရိသာ မြည်ဖြာခုံမင်ပုံအသွင်သို့ ချစ်ခင်လေးမြ နှစ်သက်အပ်သော သီလကိုယ်စီကိုယ်ငါရှိကြကုန်သည်ဖြစ်၍ te ထိုဘုရားအလျားပစ္စေကနှင့် အရိယာနွယ်လောင်း ဟိုတို့ရှေ့က သူတော်ကောင်းတို့ကို anusekkhaho အတုလိုက်ခ ကျင့်တတ်ရာကို ကျင့်ခမသွေ အားထုတ်နိုင်ကြပါစေကုန်သတည်း။